ຜູ້ເຫັນໄພໃນວັດຕະສົງສານ, ຜູ້ເຫັນໄພໃນສາລະພັດໄພໃນການເກີດ, ຜູ້ເຫັນຄວາມຈິງຂອງທຸກ, ຜູ້ເຫັນຄວາມຈິງຫຼາຍໆຢ່າງແລ້ວ ຕ້ອງການທີ່ຊິບວດ ກໍຕຽມໂຕມາບວດໂລດ. ເຄລຍບັນຫາທາງບ້ານ ແລ້ວກະເດີນທາງມາໂລດ. ມັນບໍ່ອຶດເຈົ້າພາບບວດໃຫ້ດອກຢູ່ນີ້ເນາະ. ສຳລັບຜູ້ຕ້ອງການຢາກບວດ ກໍມາແຕ່ໂຕໂລດ. ບວດຢູ່ນີ້ກໍບໍ່ມີພິທີອີ່ຫຍັງດອກ. ຂໍໃຫ້ທ່ອງຄຳຂານນາກ ຫຼື ຄຳຂໍອຸປະສົມບົດໄດ້ແລ້ວ ກໍຫາມື້ໃຫ້ ກໍໄປບວດເທົ່ານັ້ນນະ. ແຕ່ວ່າບວດຢູ່ໃນນີ້ມີຈຸດໝາຍດຽວເດີ. ມີຈຸດໝາຍດຽວ ຄືບໍ່ກັບມາເກີດເທົ່ານັ້ນ. ຖ້າບໍ່ ເພື່ອພະນິບພານຢ່າງດຽວເທົ່ານັ້ນ. ນັ້ນແຫຼະ ງານໃດໆ ງານສົບຈັ່ງຊີ້ ເຮົາກໍບໍ່ຮັບ. ເພາະວ່າຫຍັງ? ມັນຜິດພະວິໄນ ມັນຜິດພະທຳ ເຮົາກໍບໍ່ຮັບ. ກິນເຫຼົ້າ ຫຼິ້ນການພະນັນ ສວດເອົາຊອງຊີ້ ເຮົາກໍບໍ່ໄດ້ສົນໃຈເລື່ອງຊອງເດ້ເນາະ. ນັ້ນແຫຼະ ຫຼາຍໆຢ່າງທີ່ມັນບໍ່ຕົງຕາມຄຳສອນພະເຈົ້າ ເຮົາບໍ່ເຮັດນຳ. ເຮົາບໍ່ໄດ້ມາເຮັດນຳຄົນ ເຮົາເຮັດນຳພະພຸດທະເຈົ້າ ເຂົ້າໃຈບໍ່ລະ? ຊິສັດທາຫຼືບໍ່ສັດທາ ນັ້ນກໍບໍ່ແມ່ນຄວາມກ່ຽວຂ້ອງກັບເຮົາອີກ. ເຮົາສັດທາໃນທຳມະ ສັດທາໃນຄວາມຈິງ ເຮົາເຊື່ອໃນຄຳສອນພຸດທະເຈົ້າ. ເຮົາເຊື່ອວ່າເກີດແລ້ວກໍຕ້ອງແກ່ ຕ້ອງເຈັບ ແລ້ວກໍຕ້ອງຕາຍ. ເຮົາເຊື່ອວ່າຢາກໄດ້ຫຍັງເຮັດເອົາ. ສັດໂລກເປັນໄປຕາມກຳນັ້ນແຫຼະ. ກະທຳສິ່ງໃດໄວ້ ຍ່ອມໄດ້ຮັບຜົນກຳນັ້ນສືບໄປ. ເຮົາເຊື່ອຕົວນີ້ ແລ້ວເຮົາຕ້ອງການໜີອອກຈາກໂລກແຫ່ງຄວາມຄິດ. ເຮົາຕ້ອງການໜີອອກຈາກຄວາມວຽນວ່າຍຕາຍເກີດ ອັນອາໄສຄວາມຄິດ ຄວາມຫຼົງໄຫຼ ຄວາມບໍ່ຮູ້ນະ. ເຮົາຈຶ່ງບອກວ່າທຳຕາມຄຳສອນພຸດທະເຈົ້າ. ເຮົາຮັກເຄົາລົບນັບຖືມາກທີ່ສຸດກໍຄືພໍ່ກັບແມ່ ປູ່ຍ່າຕາຍາຍ ຄູອາຈານ ລຸງປ້າອາອາວ ເພິ່ນກໍຕາຍຈາກເຮົາ ຫຼືເຮົາກໍຕ້ອງຕາຍຈາກເພິ່ນຄືກັນ. ນັ້ນແຫຼະ ນີ້ສິ່ງທີ່ຮັກ. ນັ້ນແຫຼະ ເຮັດຈັ່ງໃດກໍຊ່າງ ຕາຍຄືເກົ່າ. ລວຍກໍລວຍໄປເຖາະ ລວຍໄປຕາຍນັ້ນແຫຼະ ສະອອນຫຍັງເນາະ. ທຸກກໍທຸກໄປຕາຍນັ້ນແຫຼະ ຈົນຈົນໄປຕາຍນັ້ນແຫຼະ. ຄົນລວຍຊິມີທອງເປັນເທົ່າໃດຕັນກໍຕາມ ມີເງິນເທົ່າໃດແສນລ້ານລ້ານກໍຕາມ ຖ້າບໍ່ມີວັນພໍ ຖ້າບໍ່ຮູ້ຈັກພໍ ກໍລ້ວນແລ້ວແຕ່ເປັນທຸກ ທຸກກວ່າຄົນຈົນໆ ທຸກກວ່າຄົນທີ່ບໍ່ມີຫຍັງຊະດ້ວຍຊ້ຳໄປນະ. ແລ້ວກໍຄົນທີ່ວ່າລວຍ ແຕ່ວ່າໄມ່ເຄີຍຊ່ວຍໃຄເລີຍ ບໍ່ເຄີຍຊ່ວຍໃຜ. ໂດຍຄຳວ່າຊ່ວຍນີ້ໝາຍເຖິງບໍ່ຫວັງສິ່ງໃດເປັນເຄື່ອງຕອບແທນນຳເດ້ ບໍ່ແມ່ນຊ່ວຍເພື່ອຫວັງປະໂຫຍດໃນພາຍພາກໜ້າເດ້. ກະເປັນຄົນທີ່ເກີດມາບໍ່ມີປະໂຫຍດຫຍັງເລີຍ ໄມ່ຕ່າງຈາກສັດ ບໍ່ຕ່າງຈາກໄກ່ ບໍ່ຕ່າງຈາກກົບ ຈາກຂຽດ ຈາກເປັດ ຈາກໝູໝາ ບໍ່ຕ່າງຈາກສິ່ງເຫຼົ່ານັ້ນເລີຍ ອັນດຽວກັນ. ຫາຢູ່ຫາກິນແຕ່ເຈົ້າຂອງ ພໍບັງຄັບຂົ່ມເຫງໄດ້ ຂົ່ມເອົາ ໂກງເອົານະ ໃຊ້ກົນເລ່ເພທຸບາຍນະ ໃຫ້ຄົນຢູ່ໃຕ້ອຳນາດ ນັ້ນແຫຼະ. ໃຫ້ມຶງລວຍທີ່ສຸດໃນເມືອງຄົນໂລດ ມຶງຈະຍາກຈົນ ແລະ ທຸກທົນໃນເມືອງຜີ ແນ່ນອນຢູ່ແລ້ວ. ໃຜຊິເຊື່ອບໍ່ເຊື່ອກໍຊ່າງ ແຕ່ວ່າບໍ່ເຊື່ອ ມຶງກໍແກ່ເຈັບຕາຍຄືເກົ່າລະວະ. ບໍ່ເຊື່ອກໍຊ່າງ ມຶງຕ້ອງຕາຍເນາະ ບໍ່ມີເຫຼືອກໍແລ້ວກັນນາ ນະ. ພຽງແຕ່ວ່າເຮົາມາສຶກສາເລື່ອງຈິດ ເຮົາມາສຶກສາເລື່ອງວິນຍານ ເຮົາມາສຶກສາເລື່ອງທຸກຄືຫຍັງ ເຮົາມາສຶກສາເລື່ອງສາເຫດທຸກ ສາເຫດເກີດຄືຫຍັງນີ້ຕ່າງຫາກ. ຄຳວ່າຄົນທີ່ລຳບາກຍາກຈົນ ແມ້ນຊັບສົມບັດໄມ່ມີຈະກິນ ແຕ່ຖ້າເຂົາຮູ້ຈັກພໍ ເຂົາກໍບໍ່ໄດ້ທຸກເດ້. ຮູ້ຈັກຄຳວ່າທຸກບໍ່? ທຸກພາສາໂລກນີ້ເຂົ້າໃຈວ່າບໍ່ມີຊັບສິນເງິນທອງ ບໍ່ມີເລືອກສວນໄຮ່ນາຫຼາຍ ບໍ່ແມ່ນຄົນລວຍ ເຂົາ ບໍ່ແມ່ນແບບນັ້ນເດ້. ທຸກໃນພາສາຂອງພະພຸດທະເຈົ້າເຮົານີ້ ທຸກໃຈ ທຸກເພາະວ່າໄມ່ມີຄວາມພໍ, ພໍບໍ່ເປັນ, ຈິດໃຈດີ້ນລົນຂົນຂວາຍຢູ່ຕະຫຼອດນະ. ທຸກເພາະວ່າບໍ່ໄດ້ດັ່ງໃຈ, ທຸກເພາະວ່າແພ້ຜູ້ນັ້ນ, ທຸກເພາະວ່າແພ້ເຊີງການເມືອງ, ທຸກເພາະວ່າແຂ່ງກິລາບໍ່ຊະນະ, ທຸກເພາະວ່າເຮັດທຸລະກິດຂາດທຶນ, ທຸກເພາະວ່າຊື້ນາເຂົາ ເຂົາບໍ່ໃຫ້, ທຸກເພາະວ່າບໍ່ມີລົດຄືເຂົາ, ທຸກເພາະວ່າ, ທຸກເພາະວ່າ ເນີ້ຍ ຄຳວ່າທຸກນີ້ ມີຕ່າງຫາກ, ບໍ່ໄດ້ແປວ່າຈົນ. ລວຍປານໃດກໍຊ່າງ ແຕ່ບໍ່ຮູ້ຈັກພໍລະ ຫາຄວາມສຸກບໍ່ໄດ້ດອກ. ພວກເຮົາອາດຈະເຫັນພາຍນອກຂອງເຂົາ ຂີ່ລົດຄັນລະເທົ່າໃດລ້ານ, ກິນກາແຟຖ້ວຍລະເທົ່າໃດຮ້ອຍ, ຢູ່ບ້ານຫຼັງລະພັນລ້ານ, ມີກິດຈະການງານອັນຫຼູຫຼາເນາະ, ແຕ່ເຮົາບໍ່ຮູ້ເນື້ອໃນຂອງເຂົາເດ້ວ່າເຂົາທຸກຂະໜາດໃດ. ແຕ່ນີ້ຮູ້ວ່າມັນທຸກຂະໜາດໃດ. ທຸກຕົວະ, ຢ້ານແຕ່ຂາດກຳໄລເນາະ, ຢ້ານແຕ່ຂາດທຶນ, ຢ້ານບໍ່ໄດ້ກຳໄລ, ຢ້ານບໍລິສັດນັ້ນບໍລິສັດນີ້ມາຊິງຕັດໜ້າໃນທຸລະກິດຕ່າງໆນານາສາລະພັດ, ຢ້ານຄົນບໍ່ເຄົາລົບນັບຖື, ຢ້ານຄົນບໍ່ຍ້ອງ, ນັ້ນນະ ມັນທຸກນຳອັນນີ້ແຫຼະ ຈັກວ່າລະນະ. ສ່ວນຄົນທີ່ວ່າ ຖ້າຮູ້ຈັກວັນພໍ, ຖ້າເຂົ້າໃຈຊີວິດ ເລື່ອງເກີດມາຫາກິນພຽງແຄ່ຊ້ຳຕາຍນີ້ແຫຼະ, ມັນກໍຊິຮູ້ຈັກພໍ, ມັນຊິຮູ້ຈັກຂົ່ມໃຈ ແລ້ວມັນຮູ້ຈັກວິທີວາງ. ພວກນັ້ນວາງບໍ່ເປັນເດ້, ບໍ່ຍອມ, ຕ້ອງຂ້າກັນເນາະ, ແຍ່ງຊິງທຸລະກິດກັນ, ຂ້າກັນ, ມີປືນ, ມີຄົນຈ້າງຄົນອື່ນມາປົກປ້ອງເຈົ້າຂອງອີກເນາະ. ນັ້ນແຫຼະ ເຂົ້າໃຈຄຳວ່າເກີດມາເປັນຫຍັງກະຊ່າງ ຕ້ອງແກ່ບໍ່? ຕ້ອງເຈັບປ່ວຍບໍ່? ຫ້າມໄດ້ບໍ່? ຫ້າມບໍ່ໄດ້ອີກ. ຕ້ອງຮ້ອນ ຫ້າມໄດ້ບໍ່? ຮ້ອນ. ຕ້ອງໜາວກໍຫ້າມບໍ່ໄດ້ອີກ. ຕ້ອງຫິວ ປວດຫົວ ປວດແຂ້ວ, ສຸດທ້າຍກໍຕ້ອງຕາຍນີ້ແໝ. ບໍ່ມີອີ່ຫຍັງຊິມາປ້ອງກັນສິ່ງເຫຼົ່ານີ້ໄດ້ເດ້. ເອົາລະ ຈຸດດຽວທີ່ເຮົາຊິພົ້ນອອກໄດ້ຄືວາງຕັນຫາ, ຄືບໍ່ຢາກ, ເພາະວ່າເຫັນໂທດຂອງຄວາມຢາກ, ເຫັນໂທດຂອງການເກີດນະ. ແລ້ວເຮົາຊິເວົ້າເລື່ອງສະໄໝໂບລານ, ພະມະຫາກັບປິນະກັບພະນາງອະໂນຊາ ກໍເປັນພະເຈົ້າແຜ່ນດິນອີກປະເທດໜຶ່ງພຸ້ນເດ້ລະ. ຕອນທີ່ເປັນພະລາຊາຢູ່ນັ້ນ ມີບໍລິວານຫຸ້ມຢູ່ວ່າຊັ້ນ ເປັນໝື່ນໆແຕ່ລະມື້, ນອນໃສກໍບໍ່ດີ, ນອນໃສກໍບໍ່ຄັກບໍ່ຫຼັບ. ນັ້ນແຫຼ້ວ ຢ້ານເຂົາມາຊິງບ້ານເມືອງ, ຢ້ານເຂົາມາເອົາທີ່ດິນໝ່ອງຫັ້ນໝ່ອງນີ້ ນັ້ນ ບໍ່ໄດ້. ນັ້ນແຫຼະ ພໍແຕ່ໄດ້ຍິນວ່າພະພຸດທະເຈົ້າໄດ້ເກີດຂຶ້ນແລ້ວ ທີ່ເຂົາເຈົ້າສັ່ງສົມບຸນກຸສົນເອົາໄວ້ແລ້ວ ມັນຕໍ່ຂອງເກົ່າ ມັນບຶ້ມຂຶ້ນເລີຍ ລີບອອກໄປ. ໄດ້ຟັງທຳພະພຸດທະເຈົ້າແຄ່ບົດໃນກັນດຽວ ກໍບັນລຸອະລະຫັນ. ນັ້ນແຫຼະ ເພິ່ນຈັ່ງມາອຸທານອອກປາກ ສຸກິງໜໍ ສຸກິງໜໍ ນິບພານັງປະລະມັງສຸຂັງ ນິບພານັງປະລະມັງສຸຂັງ ນະ. ນັ້ນແຫຼະ ພວກສາວົກອື່ນໆທີ່ບໍ່ທັນໄດ້ຮູ້ຄວາມໝາຍ ກໍໄປຟ້ອງພຸດທະເຈົ້າ. ພຸດທະເຈົ້າກໍເອີ້ນມາ ໄດ້ເວົ້າຈັ່ງຊັ້ນອີ່ຫຼີບໍ່? ເວົ້າຈັ່ງຊັ້ນຈິງໆ ພະເຈົ້າຂ້ານະ ໄດ້ພູດຈິງໆ. ສຸກອື່ນນອກຈາກຄວາມສະຫງົບໄມ່ມີ ນິບພານັງປະລະມັງສຸຂັງ. ຄວາມສະຫງົບ ຄວາມສັນຕິ ການເຂົ້າສູ່ສັນຕິບົດນີ້ ມີສຸກຈິງໜໍ ສຸກຈິງໜໍນະ. ມັນເລີຍຄຳວ່າສຸກແບບໂລກໆເດ້. ໂລກໆຄືວ່າ ກູໄດ້ລົດຫຼາຍ ໄດ້ລົດຖືກໃຈ ມີລົດຫຼາຍຄັນ ມີອຳນາດ ມີອິດທິພົນ ມີນັ້ນນີ້. ຄວາມສຸກຂອງທາງໂລກກໍຄືຄວາມທຸກທີ່ທັບຖົມນັ້ນເອງ. ແຕ່ວ່າຄວາມສຸກໂດຍທາງທຳຄື ສຸກປາສຈາກຄວາມໄມ່ມີອະໄລເລີຍ. ຈັກວ່ານີ້ ບໍ່ມີຫຍັງເລີຍ ບໍ່ມີຫຍັງໃຫ້ຫ່ວງ ບໍ່ມີບ້ານໃຫ້ຫ່ວງ ບໍ່ມີເມຍໃຫ້ຫ່ວງ ບໍ່ມີລູກຫຼານເຫຼນຫຼ້ອນໃຫ້ຫ່ວງ ບໍ່ມີຊັບສົມບັດໃຫ້ຫ່ວງຈັກອັນຈັກຢ່າງ. ເມື່ອຈິດໃຈນີ້ບໍ່ເກາະກ່ຽວກັບສິ່ງໃດ ມີແຕ່ຄວາມວ່າງຢ່າງດຽວ ມັນເລີຍເປັນນິບພານັງປະລະມັງສຸຂັງ ຮຽກວ່າລະ. ສຸກອີ່ຫຍັງຊິຊື້ ຄວາມສະຫງົບໄດ້. ບໍ່ແມ່ນສະຫງົບແບບວ່າບໍ່ໄດ້ຍິນສຽງຫຍັງເດ້ ສະຫງົບຈາກຄວາມຄິດປຸງແຕ່ງໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ມັນເບິດຄວາມຢາກ ມັນເລີຍສະຫງົບ ສະຫງົບປາສະຈາກກອງການກິເລດຕັນຫາ ເປັນຜູ້ໄມ່ມີກິເລດພຽງດຳເນີນ ບໍ່ມີເລີຍ ລຽບເບິດສະເໝີກັນ ນັ້ນແຫຼະ. ມີຈຸດດຽວເທົ່ານັ້ນທີ່ເຮັດໃຫ້ບໍ່ທຸກ ຕ້ອງພະນິບພານເທົ່ານັ້ນ ນອກນັ້ນທຸກເບິດ. ຈຶ່ງບອກວ່າບໍ່ເງິດເປັນເດີ ບໍ່ສະອອນເປັນ ເຫັນບໍ່? ໃຜຊິມີຄວາມຮູ້ດັອກເຕີດັອກມະຫາທາງໃດກໍຊ່າງ ແຄ່ນັ້ນແຫຼະ ພໍໄດ້ຕົວະຫາຢູ່ຫາກິນຊື່ໆດອກເນາະ. ໝໍກໍເປັນແຄ່ອາຊີບຫາຢູ່ຫາກິນນັ້ນແຫຼະ ທະນາຍກໍອາຊີບຫາຢູ່ຫາກິນນັ້ນໄປແຄ່ນັ້ນແຫຼະ ອີ່ຫຍັງກໍດີ. ເພາະຊັ້ນຊິວ່າເກີດມາຫາກິນຊ້ຳຕາຍ ພວກເຈົ້າຊິໄປທຸກໄປກັງວົນຫຍັງກັບມັນ. ກິນກໍແຄ່ອີ່ມທໍ່ກັນແຫຼະ ມັນກໍເຊົາດອກເນາະ. ມັນບໍ່ໄດ້ກິນທີສອງລົດດຳດອກນາ. ພວກມັນລວຍໆ ມັນກໍບໍ່ກິນທອງຄຳທີລະສອງລົດດຳດອກ. ມັນກໍກິນເຂົ້າແປດເກົ້າຄຳທໍ່ກັນນີ້ແຫຼະ ມັນກໍອີ່ມດອກ. ປ່ວຍຄືເກົ່າເດ້ ບໍ່ເຫຼືອວ່າຄົນລວຍບໍ່ປ່ວຍເນາະ. ຄົນຈົນກໍປ່ວຍ ຄົນລວຍກໍປ່ວຍ ຈັ່ງຊັ້ນແລ້ວ ມອງໃຫ້ມັນເຫັນໂທດແຕ່ລະຄົນເດີ. ຊີວິດຂອງພວກເຈົ້າທີ່ຜ່ານມາ ລ້ວນແລ້ວແຕ່ສະແຫວງຫາຄວາມລ່ຳຄວາມລວຍ ຄວາມຢາກມີຍົດຖາບັນດາສັກ ແລ້ວກະຄຳວ່າໝັ້ນຄົງ. ຢາກໄດ້ອາຊີບທີ່ໝັ້ນຄົງ ການງານທີ່ໝັ້ນຄົງ ລາຍໄດ້ທີ່ໝັ້ນຄົງ ທີ່ຢູ່ອາໄສທີ່ໝັ້ນຄົງ ລູກຫຼານກໍຕ້ອງເໝືອນກັນ ຢາກໃຫ້ລູກເຕົ້າເຫຼົ່າຫຼານມີອາຊີບທີ່ໝັ້ນຄົງ ເປັນຫຼັກປະກັນຊີວິດວ່າ ບໍ່ມີຫຍັງໝັ້ນຄົງດອກ ມີແຕ່ອະນິດຈັງ ຄືບໍ່ຈີລັງຢັ້ງຢືນຈັກອັນຈັກຢ່າງ. ນັ້ນລະ ວ່າພວກເຮົາຫັນເຂົ້າມາເບິ່ງເຈົ້າຂອງ ແຕ່ເກົ່າກ່ອນເຮົາບໍ່ໄດ້ຮູ້ພະສັດທຳ ບໍ່ຮູ້ຄວາມຈິງຂອງຊີວິດເຈົ້າຂອງເອງ ເລີຍເອີ້ນວ່າພະສັດທຳ. ມີຫຍັງພໍແຍ່ງກັນແຍ່ງເດ້ ພີ່ນ້ອງແຍ່ງໄຮ່ແຍ່ງນາກັນ ແຍ່ງມູນມໍລະດົກພໍ່ແມ່. ມັນເລີ່ມເປັນມາຕັ້ງແຕ່ເປັນເດັກນ້ອຍພຸ້ນເດ້ເນາະ. ມີລູກຈັກຫ້າຄົນ ອີກໜຶ່ງມັກຂີ້ຟ້ອງ ຂີ້ຟ້ອງພໍ່ແມ່ ພໍ່ແມ່ກໍດ່າດີໆ ທັງໆທີ່ບໍ່ຮູ້ຫຍັງກໍເລີຍເນາະ. ຈັ່ງຊີ້ກໍມີເດ້. ແຕ່ວ່າຕອນແລກຫັ້ນ ຕອນບໍ່ທັນມີຜົວມີເມຍຢູ່ນຳ ຮັກກັນຢູ່ ແຕ່ວ່າກໍຊິງກັນໃນຄອບຄົວເດ້ ຊິງແຍ່ງຄວາມຮັກຈາກພໍ່ແມ່ ຫຼືຊິງແຍ່ງຄວາມຮັກຈາກຜູ້ເປັນອ້າຍ ຜູ້ມີກຳລັງກວ່າ. ນີ້ເຫັນບໍ່ ມັນເລີ່ມມາແຕ່ຕົ້ນແລກແລ້ວນີ້. ແຕ່ວ່ານີ້ຖ້າເກີດວ່າໄດ້ແຕ່ງການແຕ່ງງານ ໜີໄປຢູ່ຄອບຄົວໃຜຂອງມັນ ກາຍເປັນສັດຕູກັນເນາະ ເປັນຄົນລະຄົນເດ້ບາດນີ້ ແຍ່ງມູນມໍລະດົກກັນ ເວົ້າກະແນະກະແໜກັນ ເຊາະແຊະກັນໄປເລື້ອຍເດ້ບາດນີ້. ເອື້ອຍນ້ອງບາງຄົນກໍຂ້າກັນເດ້ເນາະ ແຍ່ງທີ່ດິນທີ່ດອນກັນນີ້ແຫຼະ ແຍ່ງເຮືອນ ແຍ່ງງົວ ແຍ່ງຄວາຍ ບ້ານນອກເຮົາ ແຍ່ງມູນມໍລະດົກ ຈັ່ງຊັ້ນແຫຼ້ວ. ບັດພໍ່ແມ່ຕາຍກໍວ່າ ອີໃດຢູ່ນຳກໍອີນັ້ນໄດ້ຮັບຜິດຊອບ ມຶງໄດ້ມູນຫຼາຍ ມຶງທຳບຸນຫາເດ້ ມຶງແຈກເຂົ້າຫາເດ້ ວ່າເດ້ເນາະ ສາລະພັດນະ. ນັ້ນແຫຼະ ໃຫ້ທຸກຄົນມອງຫັນເຂົ້າມາເຖິງຄວາມຈິງໃນຊີວິດເຈົ້າຂອງ ຕັ້ງແຕ່ເກີດມານີ້ ຕັ້ງແຕ່ເກີດມານີ້ ເຮົາເຄີຍເຮັດປະໂຫຍດອີ່ຫຍັງເພື່ອຜູ້ອື່ນໂດຍບໍ່ຫວັງສິ່ງໃດຕອບແທນ ມີຢູ່ບໍ່? ຂຶ້ນຊື່ວ່າຈາຄະ ແປວ່າເສຍສະຫຼະຄວາມສຸກສ່ວນໂຕຈາກສິ່ງທີ່ມີຢູ່ເພື່ອໃຫ້ບຸກຄົນຜູ້ອື່ນ ຮຽກວ່າທານ. ບາດນີ້ ສະຫຼະຄວາມຍຶດໝັ້ນຖືໝັ້ນ ຮຽກວ່າຈາຄະ ໃຫ້ໄປແລ້ວຮຽກວ່າທານ ແຕ່ວ່າເຮົາຍັງຫວັງຜົນໃນທານ. ແຕ່ສ່ວນມາກຢູ່ໃນນີ້ແມ່ນເບິດນີ້ລ້ານເປີເຊັນເນາະ. ແມ່ນພວກມາບວດນີ້ກໍຄືກັນ ໃຊ້ເງິນຊອງ 10 ບາດ 20 ບາດ ອະທິຖານຂໍເອົາຕະພຶດຕະພື ເພາະວ່າຫຍັງ? ມັນຢາກລວຍ. ນັ້ນແຫຼະ ນີ້ຄືບໍ່ເຂົ້າໃຈຄວາມຈິງ ແລະ ບໍ່ເຂົ້າໃຈເຊີງເລິກເຂົ້າໄປອີກ. ການອະທິຖານຂໍ ການຂໍສິ່ງນັ້ນສິ່ງນີ້ ເຮັດໃຫ້ເຮົາບໍ່ເຫັນວ່າຈິດຄິດນຶກປຸງແຕ່ງໃນຄວາມຢາກໄດ້ ແລະ ຢາກເປັນ ກໍ່ເກີດພົບຊາດ ໃນຢາກວ່ານີ້ ນີ້ຄືເຊີງເລິກເຂົ້າໄປ ເລື່ອງຂອງຈິດ. ແຕ່ໂດຍຄວາມເຄີຍຊິນ ວ່າຖ້າເຮັດອີ່ຫຍັງເຂົາຂໍໂລດ ບາງທີບໍ່ທານ ບໍ່ຫຍັງເດ້ ເຂົ້າໄປໄຫວ້ພະເອົາຊື່ໆ ຂໍເລີຍເນາະ. ດອກໄມ້ກໍດອກໄມ້ເພິ່ນມີຢູ່ຫັ້ນ ທູບທຽນ ທູບໄຟແຊັກເພິ່ນກໍຢູ່ໃນຫັ້ນ ຈູດເອົາແລ້ວກໍຂໍຕະພຶດຕະພື ຄວັນໄງກຶບ. ນີ້ແຫຼະ ໃນຕອນທີ່ຂໍນີ້ແໝ ໃຫ້ເບິ່ງເຊີງເລິກ ເຊີງຈິດ ເຊີງເກີດ ເຊີງພົບ ຮູ້ຈັກບໍ່ນີ້? ຕອນທີ່ເຮົາຂໍ ເຮົາຊິຄິດມີພາບຈິນຕະນາການ ຢາກໄດ້ນັ້ນ ຢາກເປັນນີ້ເດ້ ພາບຈິນຕະນາການ ຈິດ ແປວ່າຜູ້ຮູ້ນີ້ແຫຼະ ຈິດ ເປັນສັນຍາ ເປັນທຸກຢ່າງຢູ່ໃນນີ້. ຄິດນຶກນີ້ເປັນມະໂນ ນຶກພາບ ນຶກພາບປຸງແຕ່ງໄປ ຢາກໄດ້ຫຍັງ ຢາກໄດ້ລົດ ຢາກໄດ້ບ້ານ ຢາກໄດ້ນັ້ນ ຢາກເປັນນີ້ ມີພາບເກີດຂຶ້ນໃນຈິນຕະນາການຕົວເອງ. ຈິດ ມະໂນ ວິນຍານ ໝາຍເຖິງຄວາມຮູ້ສຶກ ມັນພໍໃຈຢ່າງ ພໍໃຈທີ່ຊິແບບນັ້ນໄດ້ນັ້ນ ເປັນນັ້ນ ນີ້ລະເກີດ ພົບເກີດ ເກີດຕອນທີ່ເຮົາບໍ່ທັນຕາຍນີ້ເດ້ ບໍ່ແມ່ນຕາຍແລ້ວຈັ່ງໄປເກີດວ່າພົບນັ້ນພົບນີ້ເດ້. ເຂົ້າໃຈບໍ່ລະ? ອາລົມຄວາມຮູ້ສຶກນັ້ນຄືຕົວພົບເດີ. ເຄີຍໂມໂຫບໍ່? ພວກເຈົ້າເຄີຍສູນໃຫ້ໄກ່ບໍ່? ໄກ່ມັນຂຶ້ນເທິງເຮືອນ ມັນມາຂີ້ໃສ່ອັນນັ້ນອັນນີ້ເນາະ ບາງທີມັນກໍໄປເຂ່ຍກະດົງບັກພິກຂວມລົງ ສູນທັງຈົ່ມທັງດ່າທັງຄ້ອນໄລ່ຟາດມັນ. ນັ້ນລະພົບເກີດຕອນທີ່ພວກເຮົາກຳລັງໂມໂຫຢູ່ ຈັກວ່າ ສົມມຸດວ່າເຮົາໄປຕາຍຕອນນັ້ນປຶບ ຕົກນະລົກເລີຍເດ້ນັ້ນ. ຮ່າງກາຍບໍ່ຮູ້ເລື່ອງເດີ. ຮ່າງກາຍເປັນຂອງສິ່ງໜຶ່ງເກີດຂຶ້ນເປັນທຳມະດາ ເສື່ອມສະຫຼາຍແຕກດັບເປັນທຳມະດາຊື່ໆເດ້. ແຕ່ວ່າໂຕພາໄປເກີດໄປຕາຍຄືໂຕຈິດເຈົ້າຂອງ ໂຕຄວາມຄິດນຶກ ອາລົມຄວາມຮູ້ສຶກນີ້ ໂຕນີ້ເດີ. ນັ້ນແຫຼະ ພວກໃດພໍວາດພາບ ມົດແດງກັດຊື່ໆ ມັນກໍສູນຄືຫຍັງນີ້ເດ້ເນາະ ແມ່ນບໍ່? ມົດແດງກັດກໍສູນຂຶ້ນວ່າຊັ້ນ. ແລ້ວມັນໄປເຈາະປີ້ງກົບເພິ່ນຕິ ບາງທີມັນກໍຂຶ້ນກອງເຂົ້າເນາະ ຂຶ້ນກອງເຂົ້າເຕັມຢູ່ ຫິວເຂົ້າມາຄັກໆ ຍັງສູນຄັກ ມົດແດງເຈາະກອງເຂົ້າເຕັມຢູ່ ເຄາະປົວະໆ ຕີນຖູຢູ່ວ່າຊັ້ນ ຢູ່ຫັ້ນແຫຼ້ວ ມັນທັງກັດພ້ອມ ທັງສູນກວ່າເກົ່າອີກ ຄູນສອງ. ນັ້ນລະ ໝາເຫົ່າ ຕື່ນໝາ ສູນໝາ ໂມໂຫໃຫ້ໝາ ແມ່ນບໍ່? ສາລະພັດເດ້ ອັນເຮັດໃຫ້ເຮົາມີອາລົມເກີດ ອາລົມເປັນຕົວພົບ ຟັງໄວ້ດີໆ ອາລົມຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈນັ້ນແຫຼະຄືພົບ ມັນສ້າງໄວ້ຕອນເຮົາມີຊີວິດຢູ່ນີ້ເດ້. ແຕ່ພໍດີໃຈຂາດຕອນນັ້ນປຶບ ໄປຕາມຄວາມໂກດ ໂກດຕົກນະລົກ. ຖ້າຢາກໄດ້ອີ່ຫຍັງຈັກອັນຈັກຢ່າງນັ້ນ ໂລບນະ ໂລບນີ້ ອາລົມໂລບນີ້ຄືຢາກໄດ້ ປຸງແຕ່ງນຶກຄິດຈິນຕະນາການ ກູຊິປັບໜ້າໄປຈັ່ງຊັ້ນ ຖ້າກູໄດ້ລົດມາແລ້ວ ກູຊິແຕ່ງໄປຈັ່ງຊີ້ ໄດ້ທອງມາ ກູຊິໃສ່ແບບນີ້ນີ້ນາ. ຫຼືຄິດນັບເງິນເຈົ້າຂອງຢູ່ໃນໃຈເຈົ້າຂອງ ລະວັງດີໆພວກນີ້. ເງິນກູເຊື່ອງໄວ້ຫັ້ນ ຢູ່ໃນທະນາຄານເທົ່ານີ້ ອັນນີ້ເທົ່ານີ້ ບວກກັນແລ້ວເທົ່ານັ້ນເທົ່ານີ້ ອຶ້ມໃຈ ປື້ມໃຈ ຕາຍຕອນນັ້ນໄປເປັນເປດ ເຂົ້າໃຈບໍ່ລະ? ແລ້ວມັນທຳມະດາລະ ແລ້ວພວກຄິດນຳໄຮ່ນຳນາດຸໆ ລະວັງນັ້ນລະ ສັດເດຍລະສານ. ພວກເຈົ້າເຄີຍຫ່ວງນາບໍ່? ຄົກອັນດຽວເຊື່ອງໄວ້ຫັ້ນ ກໍຢ້ານແຕ່ເຂົາລັກ. ນັ້ນແຫຼະ ສັດເດຍລະສານເປັນແບບນັ້ນ. ຢ່າລືມເດີ ຄົນເຮົາຊິຕ່າງຈາກສັດ ເພາະວ່າມີຄຸນນະທຳ. ຄຸນນະແປວ່າຄຸນ ຄຸນນີ້ຕ້ອງສ້າງປະໂຫຍດຕໍ່ຜູ້ອື່ນເທົ່ານັ້ນ. ຄຸນນະທຳແປວ່າຄວາມຈິງ ສ້າງປະໂຫຍດໃຫ້ກັບບຸກຄົນຜູ້ອື່ນ ສັດອື່ນ ຕາມຄວາມເປັນຈິງ ໄມ່ໃຊ່ພູດເອົາ. ແລ້ວກໍຄຳວ່າຈິງນີ້ກໍຕ້ອງມີຄຳວ່າ ໄມ່ຫວັງສິ່ງໃດຕອບແທນພ້ອມ ນີ້ຈຶ່ງຮຽກວ່າຄຸນນະທຳ. ເມື່ອຄຸນນະທຳຕົວນີ້ມີແລ້ວ ບາດນີ້ກໍຊິມີສິນພ້ອມ ບາດນີ້ເລີຍເປັນສິນລະທຳເດ້ບາດນີ້. ຄຸນນະທຳກໍແບບນີ້ ຄືການທຳປະໂຫຍດໃຫ້ບຸກຄົນຜູ້ອື່ນ ທັງຄົນແລະສັດ ໂດຍໄມ່ຫວັງສິ່ງໃດຕອບແທນ ຮຽກວ່າຄຸນນະທຳ. ສິນລະທຳກໍຄືການໄມ່ຄິດທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ຕາມຄວາມເປັນຈິງຈາກໃຈເຮົາ. ສັດຈະຄືຄວາມຈິງ ນີ້ເອີ້ນວ່າສິນລະທຳ ຄຸນນະທຳ ສິນລະທຳ. ຕັ້ງແຕ່ເກີດມາເຄີຍຄິດຈັ່ງຊີ້ບໍ່ດຽວນີ້ເນາະ? ໂອ້ຍ ມັນບໍ່ແມ່ນຕິ ຖ້າຊິເວົ້າແຕ່ເກີດ ຕັ້ງແຕ່ເອື້ອຍນ້ອງກັນແທ້ໆ ບໍ່ທັນໄດ້ມີຜົວມີເມຍ ບໍ່ທັນແຍກຄອບຄົວ ໄປຕ່ອຍເຂົາປັບ ອີ່ແມ່ ອັນເຮັດຂ້ອຍໂລດ. ທັງພໍ່ທັງແມ່ ມຶງເຮັດນ້ອງເຮັດຫຍັງດຽວນີ້ ວ່າເດ້. ດີໃຈເດ້ບາດນີ້ ແກ້ງເຂົາໄດ້ເນາະ. ເຂົາດຽວກໍຈິກໃສ່ເຂົາອີກ ເຂົາສູນ ເຂົາກໍຟາດອີກ ກໍພໍຟ້ອງ. ບາດນີ້ໄປໂປະໃສ່ຫົວນ້ອງ ພໍ່ກັບແມ່ ຄັນມຶງຕີນ້ອງກໍຕີຊ້ຳ. ນີ້ແຫຼະ ເລີ່ມ ຮູ້ຈັກບໍ່ນີ້? ເລີ່ມອາຄາດກັນມາ ເລີ່ມເລັກນ້ອຍ ເລັກນ້ອຍ. ບາດນີ້ໃຫຍ່ຂຶ້ນມາ ມີຜົວມີເມຍ ຄອບຄົວໃຜຄອບຄົວມັນ. ບາດນີ້ເອົາຈິງເດ້ບາດນີ້. ນີ້ ມັນຝັງໄວ້ແຕ່ນ້ອຍໆ ໂດຍບໍ່ທັນໄດ້ຮູ້ໂຕເນາະ. ມັນເປັນຈັ່ງຊັ້ນແຕ່ເກົ່າ ແຕ່ນີ້ມັນມັກເອົາປຽບຕົວະ ມັນຟ້ອງເດ້ ມັນນັ້ນນີ້ໄປເດ້. ຖືກຢູ່ໃນນີ້ ຖືກເບິດ ຖືກເບິດ. ມັນເປັນຊັ້ນແຫຼະ ມັກເອົາປຽບຕົວະ ມີຫຍັງມັນຟ້ອງເອົາ ຂໍເອົາ ວ່າເດ້ເນາະ. ນັ້ນແຫຼະ ຕ້ອງວ່າພວກເຮົານັ້ນເປັນບໍ່? ແຕ່ວ່າຂ້ອຍເດົາໃຫ້ໄດ້ເລີຍວ່າເປັນເບິດ. ຕ້ອງມີຈັງຫວະໃດຈັງຫວະໜຶ່ງລະເປັນ. ບໍ່ແມ່ນເປັນຕະຫຼອດກໍຕ້ອງເປັນ ແຕ່ນ້ອຍມາຈົນເຖົ້າດຽວນີ້. ພວກເຈົ້າບໍ່ເບື່ອໜ່າຍບໍ່ເນາະ? ສິ່ງທີ່ເຮົາຫຼີກລ່ຽງບໍ່ໄດ້ ເຈັບໄຂ້ໄດ້ປ່ວຍ ແລະ ຕາຍ. ແລ້ວພວກເຈົ້າຊິໄປລີ້ຢູ່ໃສເອົາ? ໄປຫາວິທີໃດມາປ້ອງກັນເອົາ? ບໍ່ມີເດີ. ຈຶ່ງວ່າຍ້ອນເຂົ້າມາວ່າ ສັດທັງຫຼາຍນີ້ເກີດແບບໃດ? ເກີດຈາກຄວາມຄິດເທົ່ານີ້ແຫຼະ. ຄວາມຄິດຢາກໄດ້ນັ້ນ ຢາກເປັນນີ້ ມັນກໍຄິດນຶກປຸງແຕ່ງ ແລ້ວມັນກໍສະແຫວງຫາ. ແຕ່ວ່າໃນການສະແຫວງຫາ ມັນຕ້ອງມີການກະທົບກະທັ່ງ ກໍ່ເກີດອາລົມຄວາມຮູ້ສຶກ. ຖ້າໄດ້ກໍພໍໃຈ ຖ້າບໍ່ໄດ້ກໍບໍ່ພໍໃຈ. ນີ້ພົບເກີດປຸບປັບປຸບປັບຢູ່ຕະຫຼອດ. ໃນຄວາມຄິດເລື່ອງໜຶ່ງໆ ພວກເຈົ້າວ່າພົບເກີດເທົ່າໃດເດີ? ພວກເຈົ້າໄປຕາຍອາລົມຄ້າງ ນີ້ອາລົມຄ້າງ ໃນຈຸດໃດຈຸດໜຶ່ງ ພວກເຈົ້າກໍໄປເກີດໃໝ່ເລີຍ. ຊາດເກີດຂຶ້ນທັນທີ. ຊາຕະນີ້ແປວ່າເກີດ. ບໍ່ແມ່ນຊາດປະເທດຊາດເດ້ ຊາດໃນຄວາມໝາຍພຸດທະເຈົ້າ. ຄວາມຮູ້ສຶກຂອງພວກເຮົາເອງເປັນຕົວພົບ. ຖ້າເວົ້າພາສາບາລີ ພວກເຈົ້າບໍ່ເຂົ້າໃຈ ຮູ້ຈັກບໍ່ລະ? ອາດຈະເວົ້າໃຫ້ປົນໃຫ້ແດ່ຢູ່ຈັກໜ້ອຍຢູ່ດອກ. ຕັນຫາແປວ່າຄວາມຢາກ ອຸປາທານແປວ່າຄວາມຍຶດ. ນີ້ ໃນໂຕອຸປາທານນັ້ນ ຈະມີຄວາມຮູ້ສຶກໃນຄວາມພໍໃຈບໍ່ພໍໃຈ. ນີ້ ທິດຖຸປາທານ ສີລະພັດຕຸປາທານ ກາມຸປາທານ ອັດຕະວັດຖຸປາທານ. ຖ້າມັນມີຄວາມຍຶດແລ້ວ ອາລົມມັນກໍເກີດ. ນີ້ ອາລົມຄວາມຮູ້ສຶກນັ້ນແຫຼະເອີ້ນວ່າພົບ. ພົບສ້າງໄວ້ແລ້ວນີ້ ສ້າງໄວ້ໃນຄວາມຮູ້ສຶກເຮົາຕອນນີ້. ຖືວ່າເຮົາໃຈຂາດຕາຍປຶບ ຊາດໝາຍເຖິງເກີດບາດນີ້. ທີ່ບອກວ່າຄົນເຮົານັ້ນ ສັດທັງຫຼາຍ ຕາຍປັບມັນໄປເກີດຕາມຈິດທີ່ໄປຕັ້ງໄວ້ເດ້. ຄວາມຄິດນັ້ນແຫຼະ ມັນ ຄືວ່າຕອນນີ້ທຸກຄົນມີບ້ານ ແຕ່ຄິດເຖິງບ້ານ ເຮົາຕາຍຕອນນີ້ມັນຊິໄປບ້ານກ່ອນ ຮູ້ຈັກບໍ່? ມັນມີຈຸດໝາຍຈວດໄປ ແຕ່ວ່າໃນລະຫວ່າງທ່າມກາງການເດີນທາງນີ້ ອາລົມຄວາມຮູ້ສຶກຕົວໃດ ມັນຊິພັດລົງທັນທີເລີຍ. ຄົນຕາຍ ປຽບທຽບ ເອົາ ເວລາເຮົາໂມໂຫໃຫ້ຄົນຜູ້ໃດຜູ້ໜຶ່ງສູນ ຄິດຈະຂ້າມັນ ນັ້ນແຫຼະຈິດມີທີ່ຕັ້ງ ໝາຍເຖິງທີ່ເຮົາຄິດເຖິງ ກຳລັງນຶກ ກຳລັງປຸງ ກຳລັງແຕ່ງຢູ່ນັ້ນ ຈັກບໍ່ນີ້ ອາລົມມັນກໍເກີດພ້ອມໆ ແມ່ນບໍ່? ນີ້ ເຄີຍສູນບໍ່ດຽວນີ້? ຈັກໜ້ອຍຂ້ອຍຊິສູນໃສ່ພວກເຈົ້າເດ້. ເຄີຍໂມໂຫບໍ່? ພວກເຈົ້າຕ້ອງຄິດນຶກປຸງແຕ່ງຊະກ່ອນ ຈັ່ງໂມໂຫ ແມ່ນບໍ່? ຈັ່ງຊັ້ນແລ້ວ ຖ້າພວກເຈົ້າຕາຍຕອນນັ້ນ ນັ້ນລະມັນໄປນະລົກ. ຈັ່ງຊັ້ນແຫຼະ ນີ້ແຫຼະເຂົາວ່າພົບ ກໍຄືຕໍ່ອາລົມຄວາມຮູ້ສຶກ ຜູ້ໃດກໍມີຄືກັນຕົວະ. ເອົາຕົວມັນງ່າຍໆ ມັນເຫັນງ່າຍ ເພາະວ່າຄູ່ຄົນເກີດມານີ້ ຄວາມໂກຣດນີ້ 100 ລ້ານເປີເຊັນ. ດີໃຈເພາະວ່າໄດ້ຊັບສົມບັດ ຫຼື ດີໃຈເພາະວ່າໄດ້ຕາມອາລົມ ເອີ້ນໂລບເອີ້ນຫຼົງນີ້ ກໍ 100 ລ້ານເປີເຊັນຄືກັນ. ແຕ່ທຳບຸນດ້ວຍຄວາມບໍລິສຸດ ການໃຫ້ທານດ້ວຍຄວາມບໍລິສຸດ ໂດຍບໍ່ຫວັງສິ່ງໃດຕອບແທນ ບໍ່ມີ 100 ລ້ານເປີເຊັນ ມີແຕ່ຂໍ 100 ລ້ານເປີເຊັນເນາະ. ດີບໍ່ດີວ່າທຳຊ້ຳ ຄືວ່ານັ້ນແຫຼະ ເຫັນສານເຈົ້າປູ່ຕາຂໍລະ ໂອ້ຍ ຈັກເຂົາຊິເອົາໃສມາໃຫ້. ຕັ້ງແຕ່ເບິ່ງສານເຈົ້າປູ່ຕາ ກໍເຮືອນຫຼັງນ້ອຍໆໜຶ່ງ ມັນຈະເອົາຫຍັງມາໃຫ້ພວກເຈົ້າ ແມ່ນບໍ່ລະ? ຫາລະອັນກະໂປຊ້ຳໃສ່ແກບໄປໃນຫັ້ນ ທຸກຍາກປານນັ້ນ ມັນຊິເອົາຫຍັງມາໃຫ້ເຮົາເນາະ? ທີ່ຈິງມັນບໍ່ມີ ຄົນແຕ່ງຂຶ້ນຊື່ໆ. ແຕ່ງຂຶ້ນຕາມຄວາມເຊື່ອຊື່ໆ. ອັນພວກກະຈ້ຳພາເຮັດນັ້ນ ຈັກເຫັນຈັກເທື່ອບໍ່ ຜູ້ຜີນັ້ນເນາະ. ບອກໄດ້ເລີຍ ເຫັນຈັກເທື່ອບໍ່ບຸ ທຳທ່າວ່າໄປເຮັດໄປນັ້ນແຫຼະ. ນັ້ນແຫຼະ ຄົນບໍ່ຕ່າງຈາກສັດດອກເດີ ຖ້າບໍ່ມີຄຸນນະທຳ ໝາຍເຖິງການໃຫ້ທານ, ຮັກສາສິນ ແລະ ສິນລະທຳ, ຊ່ວຍເຫຼືອບຸກຄົນຜູ້ອື່ນໂດຍໄມ່ຫວັງສິ່ງໃດຕອບແທນ ບໍ່ຕ່າງກັນເດ້. ບໍ່ຕ່າງກັນເລີຍ ຫາຢູ່ຫາກິນເຈົ້າຂອງ ລັງແກຂົ່ມເຫງເອົາ. ໄກ່ເວລາມັນພາໄປຫາກິນ ມັນເຫັນກັນ ຕີກັນ ແຍ່ງກັນເນາະ ຕີກັນແຍ່ງໝ່ອງຫາກິນກັນນັ້ນແຫຼະ ແຍ່ງອາຫານ ເຄຍກັນ. ໂຕໃດກຳລັງອ່ອນກໍແພ້ກັນໜີ ໂຕຊະນະກໍໄລ່ເອົາໜີສະເຫຼີດເຕີດເຕີງ ລູກເຕົ້າຈຽບຈາບຈຽບຈາບ ແລ້ວກໍໝູບລີ້ໄປຊະກ່ອນເດ້. ແນ່ ເປັນຕາເຫຼືອໂຕນບໍ່? ພວກເຮົາກໍຄືກັນ ຄົນກໍຄືກັນເດ້ ຖ້າບໍ່ສູ້ເຂົາກໍກັບມາຫາລູກ ຖືວ່າຄົນມີລູກ ເຫຼືອໂຕນລູກ ເຫຼືອໂຕນລູກເດ້ ແລ້ວກໍເກັບຄວາມແຄ້ນໄວ້ກັບຄົນທີ່ມາລັງແກເຮົາເນາະ. ບາງທີສູ້ເຂົາບໍ່ໄດ້ ຫຼືບາງທີກໍຄິດວ່າຊິສູ້ໄດ້ຢູ່ ສະເພາະກູຜູ້ດຽວ ແຕ່ວ່າມີລູກໃຫ້ຫ່ວງ ເລີຍຍອມກໍມີເດ້ເນາະ. ນັ້ນແຫຼະ ແລະ ເອີ້ນວ່າສາລະພັດໄພໃນການເກີດ ຫັ້ນແຫຼ້ວ ໄດ້ອົດເອົາ ເພາະວ່າມີລູກມີຫຼານ ໄດ້ອົດເອົາ ໄດ້ຍອມ ເພື່ອວ່າມັນຜ່ານພົ້ນ ໃຫ້ມັນຜ່ານ ໃຫ້ມັນພົ້ນໝ່ອງຫັ້ນໄປຊະກ່ອນເນາະ. ຈັ່ງຊີ້ກໍມີເດ້ ນັ້ນແຫຼະ ຫຼາຍໆຢ່າງ ນີ້ຄືໃຫ້ເຫັນຄວາມທຸກ ທຸກທີ່ເຮົາໄດ້ອົດ ທຸກທີ່ເຮົາໄດ້ຍອມ ທຸກທີ່ເຮົາບາງທີກະສູ້ໄດ້ ແຕ່ວ່າໄດ້ຍອມ ເພາະວ່າມີຜູ້ຢູ່ເບື້ອງຫຼັງນີ້ນາ ຫຼາຍຢ່າງ. ແນວວ່າບາງຢ່າງກະບໍ່ມີເຂົາຢູ່ເຂົາກິນ ພໍລັກເອົາກະລັກໄດ້ ເນຍ ໄປຫາຢູ່ຫາກິນບໍ່ໄດ້ ພໍລັກກະລັກເອົາ. ເອົານີ້ລະ ເລັກໆນ້ອຍໆໄປ ພໍຊິຫຍັງດອກ ພໍໄດ້ກິນນັ້ນແຫຼະ ກໍມີ. ໃຫ້ສະຫຼົດໃຈແຕ່ລະຄົນເດີ ພໍລອຍເອົານັ້ນເອົານີ້ມາເປັນຂອງເຈົ້າຂອງເອງ ພໍໄດ້ມາຕໍ່ທຶນຢູ່ບ້ານ ຫຼືພໍໄດ້ເປັນອຸປະກອນການເຮັດນັ້ນເຮັດນີ້ໃນເຮືອນເຈົ້າຂອງ ກໍລອຍເອົາໄດ້ ໝາກຈົກ ສຽມແດ່ ມີດແດ່ ກູບໍ່ມີ ກໍລອຍເອົາກໍມີ. ແລ້ວກໍຢ້ານຄືເກົ່າ ລັກຂອງເຂົາມາແລ້ວກໍຢ້ານເດ້. ກໍມີຄວາມລະອາຍຢູ່ໃນຫັ້ນຢູ່ດອກ ແຕ່ວ່າເຮັດຈັ່ງໃດມັນບໍ່ມີ ມັນເລີຍບັງຄັບ. ນັ້ນແຫຼະ ຄວາມບໍ່ມີບັງຄັບ. ນີ້ໃຫ້ທຸກຄົນຫັນເຂົ້າມາເບິ່ງສາລະພັດໄພໃນການເກີດກັບກຳທີ່ຕົວເອງເຮັດໄວ້. ກຳແປວ່າການກະທຳຂອງເຮົາເອງ ອັນເກີດຈາກຈິດເຈດຕະນາ ມັນຝັງໄວ້ໃນຄວາມຄິດຄວາມຮູ້ສຶກ ມັນເລີຍເປັນສັນຍາອາລົມຄືເກົ່ານັ້ນແຫຼະ. ສົມມຸດວ່າເຮົາຢູ່ບ້ານດຽວກັນນະ ເຮືອນຢູ່ຄົນລະສົ້ນບ້ານ ນາກໍໄກກັນຢູ່ ແຕ່ວ່າໄປເຫັນສຽມດີແທ້ ລັກເອົາ ເອົາມາໄວ້ເຮືອນເຈົ້າຂອງ ໃຊ້ໄປນຳ ລະວັງໄປນຳ ຢ້ານເຂົາມາເຫັນເນາະ. ແນວນີ້ກໍມີເດ້. ນັ້ນແຫຼະ ເຮົາບໍ່ສະຫຼົດໃຈບໍ່ເນາະ ລັກເອົາ. ບາດນີ້ນານໄປເປັນເດືອນກໍຊ່າງ ນານໄປ ມັນຊິລືມເລື່ອງລັກ. ແຕ່ວ່າ 2 ເດືອນ 3 ເດືອນ ໄປເຫັນກັນອີກ ແມ່ນໄປເຫັນຢູ່ໝ່ອງອື່ນກໍຕາມ ຄວາມຄິດທີ່ເຈົ້າຂອງເຄີຍລັກຂອງເຂົາໄວ້ ປັບຂຶ້ນມາເລີຍເດ້ ເຫັນບໍ່? ນັ້ນແຫຼະ ມັນເປັນບັນທຶກໄວ້ແລ້ວ. ນັ້ນແຫຼະ ສັນຍາເປັນແບບນັ້ນ ຫຼາຍອັນຫຼາຍຢ່າງ. ຈັ່ງວ່າໃຫ້ເຫັນໂທດຕ່າງໆໃນຄວາມຢາກໄດ້ ຢາກດີ ຢາກມີ ຢາກເປັນ. ສະນັ້ນ ວິທີທີ່ອອກຈາກສິ່ງເຫຼົ່ານີ້ ຈາກຄວາມຢາກ ກໍໃຫ້ເຫັນໂທດນັ້ນແຫຼະ ເຫັນໂທດຂອງຄວາມຢາກເຈົ້າຂອງເອງ ເຫັນໂທດກັບສິ່ງທີ່ບໍ່ທັນມີມັ້ງ ຫຼືສິ່ງທີ່ມີຢູ່ມັ້ງ ໃຫ້ເຫັນໂທດວ່າເຮົາຕ້ອງດີ້ນລົນຂົນຂວາຍມາລ້ຽງຊີວິດຄອບຄົວເຈົ້າຂອງເອງ. ບາດນີ້ໜັກເຂົ້າໄປອີກ ໂຕມັນວຽນເກີດຕາຍຈິງໆ ລາຄະເດ້ ຄວາມຍິນດີພໍໃຈໃນຮູບລັກສະນະທ່າທາງ ບຸກຄົນທີ່ເຮົາພໍໃຈ ງາມ. ຖ້າຜູ້ຊາຍເຫັນຜູ້ຍິງຜູ້ນັ້ນຄືງາມເຈົ້າຂອງເອງ, ຖ້າຜູ້ຍິງເຫັນຜູ້ຊາຍຜູ້ນັ້ນກໍພໍໃຈ ກູຢາກໄດ້ແບບນີ້ນະ. ເມື່ອມີຮູບແລ້ວກໍມີລົດ ແຫ່ງກາມເກີດຂຶ້ນໃນອາລົມຄູ່ກຸນຂອງຕົວຂອງເອງ, ມີລົດ, ມີກິ່ນ, ມີສຽງ, ນີ້ແຫຼະ ລາຄະ ຄວາມຍິນດີພໍໃຈໃນຮູບ, ໃນລົດ, ໃນກິ່ນ, ໃນສຽງ, ສຳຜັດກະທົບຮູ້ສຶກທາງກາຍ. ແມ່ນບໍ່ທັນໄດ້ສຳຜັດກັນກະຊ່າງ, ພວກເຈົ້າຮູ້ບໍ່? ມັນປຸງໄວ້ທາງໃນ, ມັນມີອາລົມຄວາມຮູ້ສຶກໄວ້ລະ, ເກີດຄວາມກຳໜັດ, ເກີດຄວາມຍິນດີ, ແລ້ວກໍເລົາຮ້ອນໃນຫົວໃຈ, ເລົາຮ້ອນໃນຄວາມຮູ້ສຶກ, ຢາກໄປຢູ່ໃກ້ກັບຄົນຜູ້ທີ່ພໍໃຈ, ຄົນທີ່ມັກ, ຢາກຄຸຍ, ເລີຍໄປຈີບກັນເນາະ. ສັນຫາຄຳເວົ້າທີ່ຊິໃຫ້ເຂົາພໍໃຈເດ້. ແມ່ນບໍ່ລະ? ສັນຫາເພື່ອຊິໄດ້ມານັ້ນແຫຼະ. ນັ້ນແຫຼະ, ບາງຄົນກະບໍ່ໄດ້ມັກກັນ, ບໍ່ໄດ້ຈີບກັນ, ແຕ່ວ່າພໍ່ແມ່ບັງຄັບເອົາ. ຄວາມຈົນກໍມີ, ຄົນບໍ່ມີ ຄົນເຮັດນາກໍມີເນາະ, ທຸກຍາກ ຫຼືຂາດບາງສິ່ງບາງຢ່າງກໍມີ. ບາງຄົນກໍໄດ້ສົມຫວັງດີໂດຍຈີບກັນ, ພໍໃຈກັນກໍມີ. ແຕ່ວ່າທັງເບິດກໍຊ່າງ, ຖ້າໄດ້ມາຢູ່ນຳກັນແລ້ວ ກໍຕ້ອງໄດ້ດີ້ນລົນສະແຫວງຫາເນາະ, ຊັບສົມບັດຕ່າງໆມາລ້ຽງຊີບເດ້. ຄົນຕອນເປັນໜຸ່ມເປັນສາວ ຢາກກະແດະຢູ່ເດ້, ບໍ່ຄ່ອຍເຮັດວຽກເຮັດງານປານໃດເນາະ. ຢາກແບບອີຢູ່ຫັ້ນນະ. ຫຼົກກ້າກໍບໍ່ເປັນ ແມ່ນບໍ່? ຫາບກ້າກໍເອົາໜ້ອຍໆເບົາໆ, ຫາງເທື່ອກໍຫິ້ວເອົາ, ທຳທ່າເຮັດອ່ອນແອ້ນອ່ອນແອ້ນເນາະ. ຕາແປດຂີ້ຕົມແດ່ກໍຢ້ານຕາດຳ. ໂອ້ຍ ອີຫ່າເອີຍເນາະ, ດຳນາກໍຫຍິບຈີບຈັ່ງຊີ້ແໝ. ເດັກນ້ອຍຊຸມື້ນີ້ດຳບໍ່ເປັນຊ້ຳເນາະ, ຈີບຈັ່ງຊີ້. ພໍແຕ່ມັນເປື້ອນມືກໍມາຖູມາເຊັດ. ໂອ້ ສາລະພັດແຕ່ຊິເຮັດ. ເຫັນພໍ່ແມ່ທຳເສຍຫຍ້າໝາກພິກຢູ່ພຸ້ນ, ເອົານ້ຳໄປໃຫ້ກໍກັ້ງຫົ່ມໄປຈັ່ງຊີ້ນະ, ໄປປົງໃຫ້ປຶບ. ພໍແຕ່ມຶງມີຜົວແລ້ວ ມຶງເບິ່ງເອົາ ບາດນີ້ກຸນໆຢູ່ຄືກັນລະ, ເຮັດເບິດຊຸແນວ, ບໍ່ວ່າຜູ້ຍິງ ບໍ່ວ່າຜູ້ຊາຍເນາະ, ໄດ້ເຮັດເບິດ, ໄດ້ດີ້ນລົນໃສ່ເບິດ. ຕອນແລກຢູ່ນຳພໍ່ເຖົ້າແມ່ເຖົ້າ, ພໍ່ເຖົ້າແມ່ເຖົ້າກໍບຽດບຽນ ບຽດບຽນເດ້, ຈົ່ມຢູ່ວ່າຊັ້ນ, ປານວ່າເພິ່ນລວຍ, ປານວ່າມີເຄື່ອງບິນເນາະ. ເປັນຕາຊັງຢູ່ເດ້ ພໍ່ເຖົ້າແມ່ເຖົ້າກໍເລີຍ. ປານວ່າເພິ່ນສຸກສະບາຍ, ໄປນາກູຂີ່ຍານອະວະກາດເນາະ, ກິນທອງຄຳກັບເຂົ້າແໝ. ໂອ້ຍ ທຸກຄືກັນແຫຼະ, ຄືຫຽດນີ້ ໃຜກໍເລີຍເນາະ ຕາສິນ, ໂດຍສະເພາະແມ່ເຖົ້າຕາສິນ ຊັ້ນແຫຼ້ວ. ຈົ່ມປານວ່າເຈົ້າຂອງລວຍເດ້ນີ້. ເຈົ້າຂີ່ຍານອະວະກາດບໍ່ ໄປນາກໍເລີຍ ຄືເຮັດນາຢູ່ເນາະ. ເຈົ້າກິນທອງຄຳບໍ່ເນາະ. ທຸກຄືເກົ່ານັ້ນແຫຼະ. ນີ້ໃຫ້ພວກເຮົານ້ອມເຂົ້າມາເຫັນທຸກເດີ ເຫັນທຸກເຫັນໂທດຕ່າງໆ ສາລະພັດ. ບາດນີ້ຈາກເປັນບ່າວເປັນສາວ ຕອນບໍ່ທັນເກັ່ງປານໃດດອກເຮັດວຽກ. ແຕ່ວ່າຕອນບ່າວຕອນສາວ ໄປເຮັດນຳຜູ້ອື່ນເຮັດຄັກໆເດ້ເນາະ ແປກປະຫຼາດຢູ່ເດ້. ໄປເຮັດນຳຜູ້ອື່ນເຮັດດີ ດີ ຄືຫ່ວງເຂົາຄັກ. ບາດຂອງເຈົ້າຂອງບໍ່ຢາກເຮັດ ບາດຢູ່ເຮືອນນຳບ້ານນຳພໍ່ນຳແມ່ບໍ່ຢາກເຮັດເດ້. ແຕ່ໄປນຳຜູ້ອື່ນເຮັດໂລດ ມັນແປກຢູ່ເດ້. ນັ້ນແຫຼະ ມັນຫຼົງໄປ ແລ້ວເຂົາຍ້ອງຫັງເຮັດ. ຈັ່ງຊັ້ນແຫຼະ. ບາດນີ້ມາເປັນຜົວເປັນເມຍກັນແລ້ວ ເອົາລະບາດນີ້ ຢາກມີບ້ານເປັນຂອງເຈົ້າຂອງ ນັ້ນອອກມາແລ້ວ. ຢາກມີໝ່ອງໄປນອນນຳກັນ ເຊິງກັນ ແບບເປັນສ່ວນໂຕ ຢາກວ່າລະ. ເຫັນບໍ່ ຕາສິນເຈົ້າວ່າ ຊິຢູ່ນຳເຂົາເຮັດແຮງກໍບໍ່ໄດ້ ເຮັດຄ່ອຍໆ ແມ່ນອີ່ຫຼີ ເປັນຈັ່ງຊີ້ບໍ່ແມ່ນ? ເຮັດຄ່ອຍໆ ແຕ່ກໍເອົາຊຸມື້ລະເນາະ ຕາສິນ. ຊັ້ນແລ້ວ ພໍ່ເຖົ້າແມ່ກໍຈົ່ມດູເຂົາ ດູເຂົາ ໜີໄປເມືອງນອກເລີຍ ຕາສິນ ບັດນີ້ ແລ້ວເພື່ອຊິໄປສ້າງໃຫ້ມັນໄດ້ຄອບຄົວ ມັນຢູ່ແຕ່ເຈົ້າຂອງນີ້ແໝ. ອັນນີ້ໃຫ້ເຫັນໂທດເດ້ ບໍ່ໄດ້ໃຫ້ຫົວເດ້ ຮູ້ຈັກບໍ່? ໃຫ້ເຫັນໂທດ ເພາະຕັນຫາລາຄະ ໃຫ້ເຫັນໂທດຂອງຄວາມຢາກໄດ້ ຢາກດີ ຢາກມີ ຢາກເປັນເດ້. ແລ້ວກໍເປັນເລື່ອງຈິງພ້ອມເດ້. ເປັນຫຍັງຄືບໍ່ແມ່ນ? ຕາສິນລາວໄປຢູ່ເມືອງນອກຕັ້ງຫຼາຍປີ. ຈັ່ງຊັ້ນແລ້ວ ຫຼາຍຄົນທີ່ເປັນຈັ່ງຊັ້ນແຫຼະ ໄດ້ກັນແລ້ວກໍຢາກໄປມີບ້ານສ່ວນໂຕຂອງເຈົ້າຂອງເອງ. ຊັງພໍ່ເຖົ້າແມ່ເຖົ້າ ສ ສ່ວນພວກອັນນັ້ນກໍຊັງປູ່ຊັງຍ່າຄືກັນເນາະ. ສ່ວນມາກຜູ້ຍິງມັນຊິບໍ່ຖືກກັນກັບຍ່າ ຜູ້ຊາຍບໍ່ຖືກກັນກັບພໍ່ເຖົ້າເນາະ. ທາງເທື່ອແມ່ເຖົ້າກໍຮ້າຍຄືກັນເດ້ ທາງແມ່ເຖົ້າກໍເປັນຕາຊັງ ຕາຊັງເດ້. ຈັ່ງຊັ້ນ ບໍ່ຜູ້ໜຶ່ງເປັນຕາຊັງ ກໍຜູ້ໜຶ່ງເປັນຕາຊັງຫັ້ນແຫຼະເນາະ ຕາສິນ. ສ່ວນຕາສິນຄືແມ່ເຖົ້າ ພໍ່ເຖົ້າບໍ່ປານໃດ ເພາະວ່າລາວມັກເຫຼົ້າ ມັກສະແຕັກເຫຼົ້າ ໃຈຕິດອັນ ຈັ່ງຊັ້ນແຫຼະ. ໃຫ້ເຫັນໂທດເດ້ນີ້ ບໍ່ໄດ້ໃຫ້ຫົວເດ້ ແຕ່ກໍຄວາມຈິງ ຊີວິດຈິງຂອງທຸກຄົນນັ້ນແຫຼະ. ມີມາຄອບຄົວມາແລ້ວກໍຈະໄປຢູ່ບ້ານ ໄດ້ອົດໄດ້ທົນໄດ້ສູ້ເດ້ບາດນີ້ ເຮັດເປັນເບິດທຸກຢ່າງ. ຜູ້ເມຍກໍເຮັດເປັນ ບໍ່ເຄີຍຮັບຈ້າງດຳນາກ່ຽວເຂົ້າ ຮັບຈ້າງດຳນາກ່ຽວເຂົ້າກູ້ມັນ. ສະໄໝຕະກີ້ ສະໄໝນີ້ມັນຮູ້ຈັກແມ່ມັນຫຍັງດອກເນາະ ແຕ່ໃຊ້ໄປຊື້ຜົງຊູລົດຊື່ໆ ບໍ່ມີລົດ ລົດ ໂອ້ຍ ຕັ້ງແຕ່ກີ້ກູຫາບນ້ຳສ້າງບັກໄກເປັນກິໂລພຸ້ນ ເອົາກະປິດສຳຫາບ ຊື່ວ່າຊິໄດ້ນ້ຳກິນ ຕັກນ້ຳສ້າງເນາະ. ຊຸມື້ນີ້ນ້ຳມັນຈອກຢູ່ນີ້ແໝ ມັນບໍ່ລ້າງຮອດມືແໝ ມັນບໍ່ຈັກຮອດຊິລ້າງຖ້ວຍເດ້. ນ້ຳກໍຢູ່ຕໍ່ໜ້າຕໍ່ຕາມັນ ເອີຍ ນັ້ນແຫຼ້ວ ພວກເຮົານັ້ນ ລຸ້ນມື້ນີ້ມັນບໍ່ເຂົ້າໃຈກັນເບິດແລ້ວລະ ລຸ້ນໃຫຍ່ໆ ລຸ້ນເຖົ້າໆ ລຸ້ນຊິຕາຍ ລຸ້ນສຸດທ້າຍນີ້ນະ ໃຫ້ເຫັນໂທດຕ່າງໆ ໃຫ້ຮູ້ຈັກ ອອກເຮືອນມາແລ້ວກໍດີ້ນລົນກວ່າເກົ່າອີກ ບາດນີ້ຢາກໄດ້ຫຍັງ ມັນຢາກອອກເຮືອນມາແລ້ວ ບາງທີກໍຍັງໄປເຮັດນາກັບພໍ່ປູ່ແມ່ຍ່າ ພໍ່ເຖົ້າແມ່ເຖົ້າຢູ່ເນາະ ເຂົາກໍແບ່ງເຂົ້າໃຫ້ໜ້ອຍໆ ສູ້ອີກ. ນັ້ນແຫຼ້ວ ບາດນີ້ ຖ້າເຂົາແບ່ງໃຫ້ແດ່ກໍໄຄຢູ່ ກໍໄດ້ເຮັດເອົາເຈົ້າຂອງນະ. ກໍເລີ່ມແບ່ງປັນກັນໄປນັ້ນແຫຼະ ຕໍ່ມາກໍຢາກໄດ້ເປັນຂອງເຈົ້າຂອງ ກໍດີ້ນລົນ ໄດ້ອົດໄດ້ທົນໄດ້ສູ້ ພັດພາກຈາກກັນເດ້ບາດນີ້. ຕາສິນກໍໄປເມືອງນອກ 8 ປີ ຢູ່ເກົາຫຼີ ກິນໝານຳເຂົາພຸ້ນລະ ໄປກິນໝານຳເຂົານັ້ນແຫຼະ ສາລະພັດ ໃຫ້ເຫັນທຸກຕ່າງໆ ສາລະພັດໃນຄວາມຢາກໄດ້ຂອງເຮົາເອງ. ເກີດມາພຽງແຄ່ຫາກິນຊາມຕາຍໜຶ່ງດອກ ໃຜກໍດີ. ຕອນນີ້ເຮົາ ມັນເລີຍການຫາໃນລຸ້ນນັ້ນແລ້ວ ເລີຍການຫາແລ້ວ ມັນຮູ້ຈັກຄຳວ່າພໍແລ້ວ. ເພາະວ່າຄົນທີ່ໄດ້ຍິນໄດ້ຟັງທຳມະເທົ່ານັ້ນ ຈຶ່ງຈະເຂົ້າໃຈຄຳວ່າຫາກິນຊາມຕາຍ ຈຶ່ງເຂົ້າໃຈຄຳວ່າສັດໂລກເປັນໄປຕາມກຳ ຕົນແລເປັນທີ່ເພິ່ງຂອງຕົນ ເປັນອະມະຕະທຳຢູ່ແລ້ວ ຈຶ່ງເຂົ້າໃຈໃນຫຼາຍໆຢ່າງໃນຊີວິດທີ່ຜ່ານມາ. ຊີວິດພວກເຮົາມັນຜ່ານມາອີ່ຫຍັງມາມາກຫັ້ນລະ ສົມຄວນຊິຖິ້ມອາລົມໃດກໍຖິ້ມຊະ ແຄ່ນັ້ນແຫຼະ. ມັນບໍ່ມີອີ່ຫຍັງ ບໍ່ມີຫຍັງທີ່ຄວນເຂົ້າໄປຖືເອົາໄດ້ດອກ. ນັ້ນແຫຼະ ຖ້າຖິ້ມບໍ່ໄດ້ກໍຝຶກຫັດເອົາຕົວະ. ທີ່ບອກທີ່ສອນຢູ່ຊຸມື້ ຊຸມື້ນີ້ ໃຫ້ຢູ່ກັບຕົວເອງເດີ. ແຕ່ກີ້ເຮົາບໍ່ຢູ່ກັບຕົວເອງ ຄຳວ່າຢູ່ນີ້ ຄືຄວາມຄິດເດ້ ມັນບໍ່ຢູ່ກັບຕົວເອງ ແມ່ນບໍ່ທ່ານ? ແຕ່ກີ້ປຽບທຽບ ເຮົາຄິດເຖິງຜູ້ນັ້ນຜູ້ນີ້ຢູ່ເລື້ອຍ ຈິດມີທີ່ຕັ້ງກໍໝາຍເຖິງວ່າຄິດເຖິງຄົນນັ້ນຄົນນີ້ ເຮົາຢາກໄດ້ນາ ຄົນພັດພາກຈາກຜົວຈາກເມຍໄປທຳງານກຸງເທບ ຫຼືເມືອງນອກ ກໍຄິດເຖິງກັນເອງ. ນັ້ນລະເອີ້ນວ່າຈິດໄປມີທີ່ຕັ້ງ ໄປຢູ່ແຕ່ກັບບຸກຄົນຜູ້ອື່ນ. ຄົນທັງໂລກບໍ່ເຂົ້າໃຈແນວນີ້ ເຂົ້າໃຈບໍ່ນີ້? ຄິດເຖິງອັນຢາກໄດ້ລົດ ຢາກໄດ້ເງິນຫຼາຍໆ ຄິດ ຄົນລ້ຽງລູກລ້ຽງຫຼານຢູ່ດຽວນີ້ ຢາກໃຫ້ລູກຮຽນຈົບປະລິນຍາ ຢາກໃຫ້ລູກເປັນນັ້ນ ຢາກໃຫ້ລູກເປັນນີ້ ຢາກໃຫ້ລູກເປັນ ມີການງານທີ່ໝັ້ນຄົງແບບນັ້ນແບບນີ້ເນາະ. ອັນນັ້ນເອີ້ນວ່າບໍ່ຢູ່ກັບຕົວເອງ ມີຕັ້ງແຕ່ໄປສ້າງນັ້ນນີ້ໂດຍຄວາມຢາກໄດ້ນະ ມັນເລີຍເກີດກາຍເປັນທຸກ. ບາງຄົນກໍຕາຍໄປໃນຂະນະທີ່ຄິດເຖິງລູກ ຄິດເຖິງຫຼານ ຄິດເຖິງນາ ຄິດເຖິງໄຮ່ ຄິດເຖິງຊັບສົມບັດຕ່າງໆ ຕາຍໄປ ວຽນໄປ ໄປຕົກນະລົກมั่ງ ໄປເປັນເປດมั่ງ ໄປເປັນເດຍລະສານมั่ງ. ຄົນທີ່ສ່ວນມາກກໍຄິດເຖິງບຸນສິນທານທີ່ເຄີຍໜ້ອຍເດ້. ເວົ້າທຽບຕາມພະພຸດທະເຈົ້າ ສັດທັງຫຼາຍຕາຍແລ້ວນີ້ ສ່ວນມາກລົງສູ່ອະບາຍະພູມ ມາກເທົ່າກັບຂົນໂຄ ຫຼາຍສ່ຳກັນກັບຂົນງົວ. ສ່ວນຜູ້ທີ່ຈະໄປສະຫວັນເທົ່າກັບເຂົາໂຄ. ເອົາ ຄິດເບິ່ງ ນັ້ນແຫຼະ ບັດເຮົາຄິດຕາມຄວາມເປັນຈິງຂອງເຈົ້າຂອງເອົາເອງເດີ. ແຕ່ກີ້ບໍ່ເຄີຍຄິດວ່າຊິມາຟັງທຳເດ້ ບໍ່ເຄີຍຄິດເນາະ. ການໃຫ້ທານຈັ່ງຊີ້ກໍບໍ່ແມ່ນທານອີກ ມີຕັ້ງແຕ່ທຳທານເພີ່ມທຸກນັ້ນແຫຼະ ເຂົ້າໃຈບໍ່ລະ? ເພີ່ມຕົວມັນຂໍ ມັນແລກ ເອົາເງິນ 100 ໄປແລກເງິນລ້ານ ແມ່ນບໍ່ລະ? ບໍ່ດີມັນບໍ່ 100 ຊ້ຳນະ 20 ບາດຈົກແລ້ວຈົກອີກ. ແຖມຊິໃຫ້ຢູ່ ແຕ່ວ່າເບິ່ງໃບເກົ່າໆ ມັນມີຢູ່ສີ່ຫ້າໃບນີ້ ເຄຍເບິ່ງ ເຄຍເບິ່ງເດ້. ເອົາ ໂອ້ ແລ້ວໆນີ້ແຫຼະ ດຶງມາ. ບາດນີ້ຈັ່ງອັນ ອະທິຖານຂໍຕະພຶດຕະພືບາດນີ້ ໂອ້ຍ ສາລະພັດ. ນັ້ນແຫຼະ ມັນບໍ່ເຫັນວ່າຕອນທີ່ເຮົາຂໍ ຕອນເຮົາຄິດ ຕອນທີ່ເຮົານຶກຢາກໄດ້ນັ້ນນີ້ ນັ້ນແຫຼະ ພົບມັນເກີດປຶບ ປຶບ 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 ເລື່ອງນັ້ນເລື່ອງນັ້ນຢູ່ເລີຍນະ. ໃຫ້ລູກພີ່ຜູ້ໃດກໍເອົາຕາມນີ້ ນັ້ນແຫຼະ ທຳທານເພີ່ມທຸກນະ ຄືຂໍແລ້ວກໍຢາກໄດ້ ປຸງແຕ່ງນຶກຄິດໄປ. ນີ້ຄືຄວາມບໍ່ຮູ້ຂອງພວກເຮົາເອງ ເພາະວ່າຄວາມປາດຖະໜາຄວາມສຸກກັບຄອບຄົວ ຢາກໃຫ້ລູກຢູ່ດີມີສຸກ ຢາກໃຫ້ລູກມີນັ້ນມີນີ້ ເປັນນັ້ນເປັນນີ້. ຕອນບໍ່ທັນມີລູກກໍທັງຜົວທັງເມຍນຳກັນນັ້ນແຫຼະ ຢາກຢູ່ເຮືອນເປັນສົມບັດສ່ວນໂຕແຫ່ງຕົນ ຢາກໄດ້ນາເປັນສົມບັດສ່ວນໂຕແຫ່ງຕົນ ຢາກໄດ້ກິດຈະການງານ. ພວກຄົນໃນເມືອງກໍຢາກເປີດຮ້ານຂາຍເຂົ້າແກງ ຫຼື ຮ້ານຈິວເວີລີ ຫຼື ຮ້ານຫຍັງກໍແລ້ວແຕ່ ເປີດຮ້ານທອງ ຮ້ານຂອງຂາຍ ຂາຍຂອງກໍ່ສ້າງ ຫຼື ຫຍັງກໍແລ້ວແຕ່ ຢາກເປັນສ່ວນໂຕ ສ່ວນໂຕ ສ່ວນໂຕນີ້ແຫຼະ ນີ້ແຫຼະ. ບາດນີ້ໃນຂະນະບາງທີອອກໄປທຳງານ ລົດຊົນຕາຍກໍມີ ຕົກຕຶກຕາຍກໍມີ ຕີກັນຕາຍກໍມີ ຖືກຂ້າຕາຍກໍມີເນາະ ສາລະພັດແຕ່ຊິເປັນ. ຕາຍໃນຂະນະນັ້ນໄປໃສຊັ້ນ? ມັນໄປທາງນະລົກພຸ້ນເດ້ ໄປທາງນະລົກ ໄປທາງເປດ ໄປທາງສັດເດຍລະສານ. ນີ້ ມັນສົມກັບຄຳພຸດທະເຈົ້າເວົ້າເດ້ ຄົນເຮົາສ່ວນມາກຕາຍແລ້ວໄປສູ່ອະບາຍະພູມ ທີ່ຈະໄປສະຫວັນນັ້ນນ້ອຍມາກ ເທົ່າກັບເຂົາໂຄ. ຫ້ວຍ ງົວບາງໂຕບໍ່ມີເຂົາເດ້ເນາະ ຢາກໄປນະລົກລ້ວນໆກໍມີເດ້ເນາະ. ເຄີຍເຫັນບໍ່ ລີມູຊາບໍ່ມີເຂົາເດ້. ຊັ້ນແລ້ວ ຮູ້ຈັກບໍ່ ງົວລີມູຊາ ງົວພັນເນື້ອ ຕາສິນ ເຈົ້າຮູ້ຈັກບໍ່ດຽວນີ້? ບໍ່ແມ່ນຊາໂລເລ ຊາໂລເລກໍພັນເນື້ອກໍສອງເຂົາ ອັນນີ້ ແຕ່ລີມູຊາບໍ່ມີເຂົາ. ພວກເຮົາມັນຢາກເປັນລີມູຊານີ້ບໍ່ ຊິໄປສະຫວັນຈັກຜູ້ໜຶ່ງຊິມີບໍ່ນີ້? ມັນບໍ່ມີເຂົາ. ນັ້ນແຫຼະ ຄວາມຄິດຂອງເຮົາທີ່ຄິດນຶກປຸງແຕ່ງເລື່ອງນັ້ນເລື່ອງນີ້ ອັນນັ້ນແຫຼະເອີ້ນວ່າບໍ່ຢູ່ໃນຕົວເອງ. ບາດນີ້ຖ້າຫຼັກການຂອງພະພຸດທະເຈົ້າສອນເຮົາໄວ້ນີ້ ສະຕິປັດຖານສີ່ ກາຍ ເວທະນາ ຈິດ ຈິດ ເວທະນາ ກາຍ ລວມກັນເປັນໜຶ່ງ. ລົມຫາຍໃຈນັ້ນແຫຼະຄືກາຍໃນກາຍອັນໜຶ່ງ ນີ້ຄືຢູ່ກັບຕົນເອງ. ບາດນີ້ ຖ້າເຮົາຢູ່ກັບລົມຫາຍໃຈ ມັນໄປສ້າງບ້ານສ້າງເຮືອນບໍ່ໄດ້ເດ້. ມັນບໍ່ຢາກໄດ້ ຢາກດີ ຢາກມີ ຢາກເປັນຫຍັງເດ້ຕອນນັ້ນ. ແລ້ວຈຶ່ງບອກວ່າຊີວິດພວກເຮົາມັນຜ່ານອີ່ຫຍັງມາມາກ ພໍຊິຖິ້ມກໍຖິ້ມຊະ ທັງຫຼາຍເຫຼົ່ານັ້ນ. ບໍ່ຕ້ອງໄປຫ່ວງກິດຈະການງານດອກວ່າເຮົາບໍ່ຢູ່ ຢ້ານເຂົາເຮັດບໍ່ໄດ້ ບໍ່ມີທາງ. ຕາຍມາຫຼາຍລຸ້ນແລ້ວ ຄືຈັ່ງເຮົາເຮັດແທນຜູ້ອື່ນນີ້ແຫຼະເນາະ. ບໍ່ຕ້ອງໄປຫ່ວງດອກ ບໍ່ຕ້ອງໄປຫ່ວງວ່າເຂົາຊິບໍ່ມີຢູ່ບໍ່ມີກິນດອກ. ໂອ້ຍ ມັນຕ້ອງກິນຫຍ້າກິນເຟືອງເປັນລະວະ ລູກຫຼານກໍເລີຍເນາະ. ໃຫ້ມັນກິນດິນ ມັນກໍ ມັນແມ່ມັນກິນໂລດ ມັນຈະກັດກ້ອນຫີນກິນກໍຊ່າງ ຫີແມ່ມັນເປັນຫຍັງ. ສ່ວນມາກມັນຊິໄປຫັ້ນແຫຼະ ຫ່ວງຫັ້ນນະ ແມ່ນບໍ່? ນັ້ນແຫຼະ ພາລາຫຸນແປວ່າຫຍັງຊັ້ນ? ແປວ່າຫ່ວງເດ້ ຫ່ວງໄດ້ເກີດຂຶ້ນແລ້ວນັ້ນ. ນັ້ນແຫຼ້ວ ພວກເຈົ້າກໍເລີຍຕົກນະລົກ ເພາະວ່າລູກກໍມີ ແຕ່ວ່າບໍ່ແມ່ນເຂົາຂ້າ ຮູ້ຈັກບໍ່ລະ? ແຕ່ຂອງສູນໃສ່ເຂົາ ເຂົາບໍ່ເຮັດວຽກ ບໍ່ໄດ້ດັ່ງໃຈ. ຫ່ວງເຂົາ ຢາກໄດ້ສົມບັດໃຫ້ເຂົາຫຼາຍໆກໍມີ ໄປເປັນເປດກໍມີ ຫຼືຫຼົງໄຫຼອວດຈ້ອງ ຈັ່ງຊັ້ນຈັ່ງຊີ້ ໄປເປັນສັດເດຍລະສານກໍມີ. ນີ້ແຫຼະ ທຸກຈຶ່ງເກີດຈາກສິ່ງອັນເປັນທີ່ຮັກ ເຂົ້າໃຈບໍ່ລະ? ທຸກເກີດຈາກສິ່ງອັນເປັນທີ່ຮັກເດ້. ເພາະຄວາມຮັກນັ້ນແຫຼະຈຶ່ງເປັນທຸກເດ້ບາດນີ້ເນາະ. ຈັກວ່າລະ ແມ່ນວ່າຊັ້ນ ເຮົາຮັກໃຜແດ່? ຖ້າຕັດອອກແລ້ວ ຮັກໃຜກໍສ້າງທຸກຄືເກົ່າ ຖ້າເຮົາຄິດນຶກປຸງແຕ່ງ ເພາະເຮົາບໍ່ຮູ້ທຳ. ເຮົາຮັກພໍ່ເຮົາ ເຮົາບໍ່ຢາກໃຫ້ພໍ່ແມ່ເຮົາຕາຍ ເຮົາກໍເປັນທຸກກຸ້ມໃຈນຳເດ້ ເນາະ. ວ່າຮັກຜົວຮັກເມຍກໍຄືກັນ ກຸ້ມໃຈນຳຢູ່ຄືເກົ່າ ຮັກລູກຫຼານຄືເກົ່າເດ້. ນັ້ນແຫຼະ ທຸກຈຶ່ງເກີດຂຶ້ນຈາກສິ່ງອັນເປັນທີ່ຮັກ. ບັດນີ້ຫວງລົດ ຫວງລົດ ນັ້ນແຫຼະສິ່ງອັນເປັນທີ່ຮັກ. ບຸກຄົນ ນີ້ສິ່ງອັນເປັນທີ່ຮັກ ກໍເປັນເຫດແຫ່ງທຸກ. ສັດ ງົວຄວາຍ ສັດລ້ຽງຕ່າງໆ ຜູ້ໃດລ້ຽງໝາກໍຫ່ວງໝາ ຜູ້ໃດລ້ຽງແມວກໍຫ່ວງແມວ ຫ່ວງນົກ ຫ່ວງສັດລ້ຽງທີ່ໄວ້ແຕ່ທຳກຳໄລ ຄືປາ ຄືງົວ ຄືຄວາຍເນາະ ເປັນຫ່ວງມັນ ນັ້ນທຸກ. ເຂົາບໍ່ໄດ້ຮູ້ຈັກເລີຍວ່າທຸກແບບໃດ. ຫາລາງເທື່ອເບິ່ງຊອມໄດ້ລູກປີນີ້ ເປັນຕົວຜູ້ໃຫ້ກູແດ່ແມ້ ເອົາໄປເປັນພໍ່ພັນ ຫຼືເປັນຕົວແມ່ກູແດ່ແມ້ ພໍໄດ້ປັນລູກປັນຫຼານວ່າໄປເນາະ. ຈັ່ງຊັ້ນແຫຼະ ເຂົາບໍ່ໄດ້ຮູ້ຈັກເລີຍວ່າທຸກມັນເກີດຂຶ້ນຈັ່ງຊັ້ນ. ເຊີງລຶກຄືຄວາມຄິດປຸງໄປນັ້ນເອງ. ນັ້ນແຫຼະ ມີຜູ້ໃດເຄີຍຄິດພໍ້ບໍ່ ແນວຈັ່ງຊີ້? ນັ້ນແຫຼະ ເຮົາຈຶ່ງມີພະພຸດທະເຈົ້ານັ້ນແຫຼະ ຄິດພໍ້. ເພິ່ນຜ່ານມາກ່ອນເຮົາແລ້ວ ເພິ່ນກໍເລີຍນຳວິທີດັບມາໃຫ້ພວກເຮົາປະຕິບັດເອົາ. ບໍ່ຫາຕັ້ງແຕ່ທຸກອັນອອກຈາກນອກໂຕກໍໄດ້ ທຸກຢູ່ໃນຮ່າງກາຍນີ້ກໍມີເດ້ບາດນີ້. ທຸກເພາະວ່າໜາວມີບໍ່? ໜາວແມ່ມຶງແທ້ສູນວ່າຊັ້ນເນາະ ນັ້ນແຫຼະທຸກ. ຮ້ອນແມ່ມຶງແທ້ກໍຄືກັນອີກ. ທຸກເພາະວ່າເຈັບທ້ອງ ທຸກເພາະວ່າປວດຍ່ຽວ ຄົນຫຼາຍໄປຫາໝ່ອງຍ່ຽວບໍ່ໄດ້ກໍມີ ປວດຍ່ຽວປວດຖ່າຍເນາະ. ຍ່າງຢູ່ໃນທາງກຸງເທບ ແມ່ງຄົນຫຼາຍ ຈັກກູຊິໄປລີ້ຢູ່ໃສ ບໍ່ມີປ່າກ້ວຍຄືຢູ່ບ້ານກູ. ເວີຍ ມັນກໍແຕກປົວະໃສ່ຫັ້ນໂລດເດ້. ນັ້ນແຫຼະທຸກ ທຸກເພາະຢູ່ໃນກາຍນີ້ກໍພໍແຮງນີ້ນະ. ນັ້ນແຫຼະ ຕັ້ງແຕ່ກາຍຂອງເຈົ້າຂອງເອງກໍຍັງບໍ່ອາດສາມາດຮັກສາໄດ້ ຊິໄປວ່າຫຍັງກັບກາຍຜູ້ອື່ນ. ທີນີ້ເລື່ອງຂອງຈິດກໍຄືກັນ ເຮົາຍັງບໍ່ອາດສາມາດບັງຄັບຄວາມຄິດ ບັງຄັບຄວາມເຊື່ອກັບເຂົາໄດ້ ແມ່ນບໍ່ລະ? ນັ້ນແຫຼະ ເພິ່ນຈຶ່ງໃຫ້ນ້ອມເຂົ້າມາ ສະຕິປັດຖານສີ່ ໃຫ້ລອງມາພິຈາລະນາກາຍ ກາຍນີ້ເປັນຂອງເຮົາຢູ່ບໍ່? ຖ້າບໍ່ເປັນຂອງເຮົາ ຊິເປັນຂອງໃຜ ກໍວ່າເນາະ. ຈັ່ງຊັ້ນແຫຼ້ວ ກາຍນີ້ບໍ່ເປັນຂອງເຮົາ ຖ້າເຮົາເຂົ້າໃຈຄວາມຈິງເດີ. ກາຍນີ້ເປັນເຄື່ອງແຄ່ໃຊ້ທຳດີກໍໄດ້ ໃຊ້ທຳເລວກໍໄດ້ເດ້. ແມ່ນບໍ່ຊັ້ນ? ພາມັນໄປລັກຂອງມັນກໍໄປເດ້. ໃຈເປັນໃຫຍ່ ໃຈເປັນປະທານເດີ. ນັ້ນພາສານັ້ນ ເວົ້າຫຍໍ້ໆມາໃຫ້ພວກເຮົາເຂົ້າໃຈງ່າຍ. ຄວາມຄິດຂອງພວກເຮົາເອງ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນນັ້ນນີ້ນັ້ນແຫຼະ. ຖ້າເຮົາຮັກສາຄວາມຄິດຂອງເຮົາໄດ້ ກັບມາຢູ່ກັບລົມຫາຍໃຈໄດ້ ນີ້ ມັນຊິບໍ່ປຸງບໍ່ແຕ່ງໄປໄດ້ດອກ. ທີ່ຝຶກ ທີ່ສອນ ທີ່ແນະໃຫ້ທຸກຄົນຢູ່ນີ້ ພະຍາຍາມຢູ່ໃນຕົວເອງ ພະຍາຍາມຢູ່ກັບຕົວເອງ. ບໍ່ຕ້ອງໄປຢູ່ກັບຜູ້ອື່ນດອກ. ລຸ້ນນີ້ແລ້ວ ລຸ້ນລູກຕາຍປະແລ້ວກໍມີ ແມ່ນບໍ່? ເຫຼືອແຕ່ເຈົ້າຂອງທີ່ຊິຕາຍ. ເຮັດຈັ່ງໃດຕາຍແລ້ວຊິບໍ່ໄດ້ເກີດອີກຕ່າງຫາກ. ຖ້າພວກເຈົ້າເຫັນທຸກ ພວກເຈົ້າເຫັນຕາມຄວາມເປັນຈິງໄດ້ແລ້ວ. ເອົາ ຊາວໄຮ່ຊາວນາພວກເຮົາ ເວລາໄປນາຝົນຕົກຟ້າຮ້ອງຟ້າຜ່າ ຢ້ານເດ້. ທຸກບໍ່ລະ? ສັ່ນຢ້ານ ນອນຂົດ ເອົາສິ້ນຫົ່ມຫົວໄວ້ກໍມີເນາະ. ຈັ່ງຊັ້ນແລ້ວ ນັ່ງຢູ່ຕາລ່າງ ບາດນີ້ຝົນໜາວ ດັງໄຟຂຶ້ນ ຈຸດຕິດໄຟຂຶ້ນ ຜິງໄຟ ໄຟກໍລຸກຍາກໆອີກ ຝົນກໍສາດຂ້າງນັ້ນຂ້າງນີ້ອີກ ຢ້ານບໍ່? ນັ້ນແຫຼະທຸກ. ຈັ່ງຊັ້ນແລ້ວ ນີ້ຍາມຝົນ ຈັ່ງຊັ້ນ ເປຍປະມາ ໂອ້ຍ ອີກແລ້ວໂລດ. ຍົກມືທົ່ວຫົວ ສາທຸເດີ ເທວະດາຮັກສາ ພະຮັກສາ ເທວະດາຄຸ້ມຄອງຜູ້ຂ້າເດີເດ້. ທຸກບໍ່ລະ? ຈັ່ງຊັ້ນແລ້ວ ຫຼາຍຢ່າງ. ບາດລົມໃຫຍ່ມາບາດນີ້ ທັງລົມທັງຝົນມາ ໂອ້ຍ ພັດເຮືອນພັດຊານໜີເບິດເນາະ. ນັ້ນແຫຼ້ວ ຈຶ່ງບອກໃຫ້ພວກເຈົ້າຄິດໄປເລື້ອຍໆ ເລື່ອງສາລະພັດໄປນັ້ນກໍເຮັດ ຄິດໃຫ້ມັນເບື່ອ ແລ້ວກໍໃຫ້ມັນມາຢູ່ກັບຕົວເອງນີ້ແຫຼະ. ເກີດມາແລ້ວນີ້ ສາລະພັດໄພໃນການເກີດຫຍັງ? ທຸບພິກຂັນຕະລະໄພ ເຫັນບໍ່? ໄພອັນເກີດຈາກຄວາມອົດຢາກແຫ້ງແລ້ງ ທຸບພິກຂັນຕະລະໄພ. ໂລຄັນຕະລະໄພ ຄວາມທຸກຄວາມລຳບາກອັນເກີດຈາກໂລກໄພໄຂ້ເຈັບ ປ່ວຍນັ້ນແຫຼະ ນີ້ມີປະຈຳຮ່າງກາຍເລີຍ. ສັດຖັນຕະລະໄພ ທຸກອັນເກີດຈາກຄວາມຫວາດກົວໃນສົງຄາມ ພິດໄພສົງຄາມ ເຫັນບໍ່ລະ? ແລ້ວ ວາຕະໄພ ໄພອັນເກີດຈາກລົມພາຍຸ. ຢ້ານ ຫຼືຜູ້ໃດດີໃຈບໍ່? ລົມພາຍຸພັດເຮືອນຕຶ້ມຕ່ຳຕຶ້ມຕ່າງເປຍປະມານັ້ນ ແມ່ນວ່າຊັ້ນ. ແລ້ວອຸທົກກະໄພ ນ້ຳຖ້ວມ ຢ້ານ ຢ້ານຕາຍ ບໍ່ພຽງແຕ່ວ່າຢ້ານຕາຍ ຢ້ານສົມບັດຕ່າງໆຊິບຫາຍພ້ອມ ຢ້ານບໍ່ ສາລະພັດຢ້ານ. ນັ້ນແຫຼະ ທໍລະນີໄພ ທຸກອັນເກີດຈາກແຜ່ນດິນຖະຫຼົ່ມ ແມ່ນບໍ່ຊັ້ນ? ພວກເຮົາກໍເຫັນຢູ່ຕົວະໃນຂ່າວແໝ ໃນປະເທດໄທເຮົາກໍຍັງມີຢູ່ຕົວະນີ້ ເລີ່ມເຫັນວ່າແຜ່ນດິນເລີ່ມມີຖະຫຼົ່ມເຂົ້າມາແລ້ວນັ້ນ ຊັ້ນຕົວະ. ທຸກອັນເກີດຈາກອັກຄີໄພ ໄຟໄໝ້ ແມ່ນບໍ່? ໄຟໄໝ້ບຶມບຳບຶມບຳມາ ໄໝ້ເຮືອນໄໝ້ຊານໄປ ແລ້ວກໍຄົນເຖົ້າຄົນແກ່ໜີບໍ່ໄດ້ ສາລະພັດເດ້. ນັ້ນແຫຼະ ບໍ່ແມ່ນແຄ່ນັ້ນເດ້ ທຸກອັນເກີດຈາກອະມະນຸດສະໄພ ຢ້ານງູ ຢ້ານຂີ້ເຂັບ ຢ້ານແມງງອດ ແມ່ນບໍ່? ໄປຫັ້ນມານີ້ ໄປປົງໄປປ່າ ຢ້ານເສືອ ຢ້ານໝາກັດ ມີເບິດເດ້. ໃນບ້ານກໍຍັງມີຢ້ານໝາກັດ ແມ່ນບໍ່? ນັ້ນແຫຼະ ນັ້ນແຫຼະ ພວກເຮົາເຫັນໂທດໃນການເກີດ ຄືມັນມີແຕ່ໄພເທົ່ານັ້ນແຫຼະ. ພວກເຮົາຊິໄປຫາຄວາມປອດໄພຢູ່ໃສມັນໄດ້? ອະສຸນີບາດໄພ ທຸກອັນເກີດຈາກຟ້າຜ່າ ຢ້ານຟ້າຜ່າເດ້ຄົນເນາະ. ຊັ້ນແລ້ວ ມັນທັນໄດ້ຜ່ານີ້ ມັນຜ່ານີ້ແມ້ ມັນຕາຍງ່າຍໆເດ້. ຈັ່ງຊັ້ນແລ້ວ ເຮົາຈັ່ງບໍ່ຢ້ານ ມັນງ່າຍແໝ ມັນເທື່ອດຽວໜຶ່ງເດ້ ມັນບໍ່ເຈັບບໍ່ປວດເດ້ເນາະ ແມ່ນບໍ່ຊັ້ນ? ແຕ່ຄົນເຮົານີ້ຢ້ານວ່າຊັ້ນເນາະ. ນັ້ນແຫຼະ ໄພອັນເກີດຈາກມະນຸດນີ້ຮ້າຍແຮງທີ່ສຸດ ຄືໄພອັນເກີດຈາກມະນຸດດ້ວຍກັນເອງ ໄພອັນເກີດຈາກຄວາມໂລບຂອງຄົນ ລັກສິ່ງລັກຂອງ ຂ້າເຮົາເລີຍກໍມີ ເຫັນບໍ່? ໄພອັນຈາກຄວາມໂລບ ແລະ ໄພອັນຈາກຄວາມໂກດ ໄພອັນເກີດຈາກຄວາມຫຼົງ ຄວບຄຸມເຮົາ ຫຼົງວ່າຕົວເອງມີອຳນາດນັ້ນນີ້ ໄພເກີດທັງມະນຸດ ແລະ ອະມະນຸດ ຢ່າວ່າລະບາດ ອະມະນຸດກໍໝານັ້ນແຫຼະ ງູນັ້ນແຫຼະ ຫຼືໃຜບໍ່ຢ້ານງູ? ເຮົາກໍຢ້ານຢູ່ເດ້. ແລ້ວມຶງຢ່າໃຫ້ກູຈັບໄດ້ເດ້ ກູຕົ້ມແມ່ງເດ້ບາດນີ້ ຊວນແຕ່ກິນຕົ້ມກິນເດ້ບາດນີ້ເນາະ. ນັ້ນແຫຼະ ຮຽກວ່າໄພອັນເກີດຈາກອະມະນຸດ. ແຕ່ອະມະນຸດທັງຫຼາຍນັ້ນ ໄມ່ອັນຕະລາຍເທົ່າກັບໄພອັນເກີດຈາກມະນຸດດ້ວຍກັນເອງ. ເຫັນບໍ່ ພວກເຈົ້າວ່າ ຂົ່ມເຫງລັງແກດ້ວຍຄວາມໂລບ ຢາກໄດ້ຂ້າເອົາກໍມີ ລັກເອົາກໍມີ ປຸ້ນຈີ້ ຂົ່ມຂືນເອົາກໍມີ ຂົ່ມເຫງ ສາລະພັດແຕ່ຊິຫາວິທີເອົາເນາະ. ນັ້ນແຫຼະ ນີ້ໃຫ້ພວກເຈົ້າເຫັນໂທດຂອງການເກີດ ແລະ ຕາບໃດທີ່ພວກເຮົາຍັງເກີດ ຕາບນັ້ນພວກເຮົາກໍຕ້ອງເຈີ ໄມ່ອັນໃດກໍອັນໜຶ່ງ ໄມ່ສິ່ງໃດກໍສິ່ງໜຶ່ງ ບໍ່ເຈີໄພອັນຕະລາຍອັນໃດກໍອັນໜຶ່ງ. ອາຍຸແຕ່ລະຄົນມາປານນີ້ແລ້ວ ຝົນຕົກ ຟ້າຮ້ອງ ຟ້າຜ່າ ລົມພາຍຸກໍພໍ້ມາແລ້ວ ຢ້ານບໍ່? ໄຟໄໝ້ກໍພໍ້ມາແລ້ວ ຢ້ານບໍ່? ນ້ຳຖ້ວມກໍພໍ້ມາແລ້ວ ແມ່ນບໍ່ລະ? ແຜ່ນດິນຖະຫຼົ່ມອາດຈະບໍ່ພໍ້ ໄພອັນເກີດຈາກສົງຄາມ ບາງຄົນກໍເຈີ ບາງຄົນກໍບໍ່ເຈີ ແມ່ນບໍ່ລະ? ນັ້ນແຫຼະ ຈຶ່ງບອກວ່າສິ່ງທີ່ປົກປ້ອງຄຸ້ມຄອງເຮົາດີທີ່ສຸດກໍຄືບຸນບາລະມີເຮົາເອງ ບຸນກຸສົນເຮົາເອງ ຈຶ່ງເຮັດໄວ້ເຖາະ ເຮັດບຸນ ໃຫ້ທານ ບຸນອັນເກີດຈາກການໃຫ້ທານ ໃຫ້ແລ້ວ ບໍ່ວ່າຊິທານໃຫ້ສັດເດຍລະສານ ໃຫ້ຄົນທົ່ວໄປ ໃຫ້ຄົນມີສິນ ຄົນມີຊານ ແລະຕະຫຼອດທັງພະໂສດາບັນຂຶ້ນໄປ ພະນີ້ບໍ່ໄດ້ມີຄວາມໝາຍວ່າແຄ່ຄົນຫົວຫົ່ມຜ້າເຫຼືອງເດ້. ພະຂອງເຮົາໂສດາ ສະກິທາຄາ ອະນາຄາເດ້ ແຕ່ນີ້ເປັນຂອງທີ່ບອກໄດ້ຍາກ ແຕ່ເລີຍເອົາພວກສົມມຸຕິສົງເຫຼົ່ານີ້ແຫຼະມາເປັນເຄື່ອງໃຫ້ເກີດຄວາມເຄົາລົບນັບຖື ໃຫ້ເກີດຄວາມ ເພາະວ່າເພິ່ນເປັນຜູ້ສະແດງທຳ ເພິ່ນເປັນຜູ້ຮັກສາທຳ ຄຳສອນພຸດທະເຈົ້າ ມາໃຫ້ພວກເຮົາສະແດງໄວ້ ນັ້ນແຫຼະ ໃຫ້ທານ ສັດເດຍລະສານກໍຕາມ ບຸກຄົນຜູ້ບໍ່ມີສິນມີທຳກໍຕາມ ຄົນມີສິນໃຫ້ທານກັບຄົນຊົງຊານ ໃຫ້ຄົນທີ່ເປັນໂສດາ ສະກິທາຄາ ອະນາຄາ ອະລະຫັນ ໃຫ້ແລ້ວໄມ່ຫວັງສິ່ງໃດຕອບແທນ ເຂົ້າໃຈບໍ່? ນີ້ບຸນອັນເກີດຈາກການໃຫ້ທານຈຶ່ງຈະເປັນໄປໄດ້. ນີ້ຕ່າງຫາກ. ສ່ວນອານິສົງຈະມາກນ້ອຍພຽງໃດນັ້ນ ຂຶ້ນຢູ່ກັບຄຸນນະທຳຂອງບຸກຄົນທີ່ເຮົາໃຫ້. ຄຸນນະທຳເຮົາໃຫ້ທານ ໃຫ້ທານກັບສັດເດຍລະສານກໍມີອານິສົງ 100 ໃຫ້ກັບຄົນພານ ຄົນບໍ່ມີສິນມີທຳອີ່ຫຍັງລະ ມີອານິສົງ 1000 ໃຫ້ກັບຄົນມີສິນມີທຳກໍ 10000 ແມ່ນບໍ່ລະ? ໃຫ້ກັບຄົນຫຍັງລະ ເປັນ 100000 ໃຫ້ກັບຄົນຊົງຊານ ຄົນມີຊານ 100000 ໃຫ້ກັບພະໂສດາບັນປະມານໄມ່ໄດ້ ນັ້ນແຫຼະ ອານິສົງ ຖືວ່າມັນເປັນກຳໄລເນາະ ທຽບເປັນກຳໄລ ໃຫ້ກັບສັດເດຍລະສານ ເຮົາໃຫ້ຊິ້ນໜຶ່ງ ເຮົາກໍໄດ້ກຳໄລຢູ່ຈັກ 10 ອັນ ຈາກລົງທຶນໄປບາດໜຶ່ງກໍໄດ້ກຳໄລ 10 ບາດ ໃຫ້ກັບຄົນທົ່ວໄປ ສິນທຳບໍ່ມີບໍ່ຮູ້ອັນນັ້ນ ໃຫ້ 10 ບາດ ແຕ່ວ່າກໍໄດ້ 100 ຈັ່ງຊີ້ແໝ ມັນກໍເທົ່າໂທດແບບນີ້ ຮຽກວ່າອານິສົງ ຫຼືກຳໄລ ໃຫ້ກັບຄົນມີສິນຂຶ້ນໄປເປັນໝື່ນນາ ໃຫ້ກັບຜູ້ຊົງຊານຂຶ້ນໄປເປັນແສນ ບາດໜຶ່ງຕໍ່ແສນ ໃຫ້ກັບໂສດາບັນບາດໜຶ່ງຕໍ່ປະມານບໍ່ໄດ້ນະ ເຂົ້າໃຈບໍ່ລະ? ປະມານບໍ່ໄດ້ ຫຼືຊິລ້ານ ຫຼືຊິ 2 ລ້ານ ຫຼືຊິ 10 ລ້ານກໍແລ້ວແຕ່ ທຽບໃຫ້ຟັງຊື່ໆດອກ ອັນນີ້ອຸປະມາອຸປະໄມ. ແຕ່ວ່າທານອັນໃດກໍຊ່າງ ບາດນີ້ເຈົ້າຊິທານໃຫ້ຮອດພະອະລະຫັນ ສາວົກຊ້າຍຂວາ ຫຼືພະພຸດທະເຈົ້າ ຖ້າທານແລ້ວຫວັງຜົນໃນທານ ມີຈິດຜູກພັນໃນຜົນຂອງທານ ມຸ່ງການສັ່ງສົມໃນຄວາມຢາກໄດ້ ຢາກດີ ຢາກມີ ໂດຍກອງການກິເລດ ມັນເລີຍເປັນມີຄ່າ ມັນເລີຍເປັນບໍ່ມີອານິສົງ ມັນຢູ່ເໝືອນເດີມ ແຕ່ໄມ່ສູນຫາຍໄປໄຫນ. ເຂົ້າໃຈບໍ່? ມັນບໍ່ສູນຫາຍໄປໃສດອກ. ພວກເຈົ້າລົງທຶນໄວ້ບາດດຽວ ມັນກໍບາດດຽວຢູ່ຫັ້ນ ມັນບໍ່ອອກດອກອອກຜົນ ເຂົ້າໃຈບໍ່ນີ້? ບໍ່ຄືທີ່ໄມ່ຫວັງຜົນໃນທານ ໄມ່ມີຈິດຜູກພັນໃນຜົນຂອງທານ ມີອານິສົງອອກດອກອອກຜົນ. ນັ້ນແຫຼະ ຈຶ່ງບອກວ່າ ພວກເຈົ້າຢາກທານແລ້ວໃຫ້ມັນເກີດເປັນບຸນ. ບຸນຄືຫຍັງ? ຄືຄວາມສະຫງົບເຢັນພາຍໃນໃຈຕົວເອງ. ສະຫງົບຄືປາສະຈາກຄວາມຄິດນຶກໃນຄວາມຢາກໄດ້ ຢາກດີ ຢາກເປັນ. ມັນບໍ່ຢາກໄດ້ຫຍັງ ແລ້ວມັນເລີຍເປັນບຸນ. ບຸນອັນເກີດຈາກການໃຫ້ທານນີ້ ສະຫງົບສະບາຍ ບໍ່ເລົາຮ້ອນ ບໍ່ກະວົນກະວາຍເດ້ ແລ້ວເອີ້ນວ່າສະຫງົບເຢັນພາຍໃນຄວາມຮູ້ສຶກຕົວເອງ. ນັ້ນແຫຼະ ນີ້ບຸນທີໜຶ່ງ ເພິ່ນຈຶ່ງສອນພວກເຮົາ ໃຫ້ສະຫຼະຄວາມເຫັນແກ່ໂຕໂດຍການໃຫ້ທານມັ້ງນະ. ອັນທີສອງ ເພິ່ນບອກວ່າສິນ. ສິນຄືການໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ. ມັນກະ ຖ້າເຮົາບໍ່ຄິດວ່າຊິໄປລັງແກຂົ່ມເຫງບຽດບຽນໃຜ ມັນກໍສະບາຍເດ້ລະ ມັນກໍສະຫງົບເດ້ລະ ແມ່ນບໍ່ລະ? ຕໍ່ມາກໍພາວະນາ. ນັ້ນແຫຼະ ທານ ສິນ ພາວະນາ ພະຍາຍາມທຳຄວາມຮູ້ສຶກໃຫ້ເຫັນອາລົມຄວາມຮູ້ສຶກຂອງຕົວເອງ. ນັ້ນແຫຼະ ພາວະນາໂດຍອາໄສລົມຫາຍໃຈມັ້ງ ແລ້ວເຮົາຊິເຫັນຄວາມຄິດແລ່ນໄປແລ່ນມາ ແລ່ນໄປເລື່ອງເກົ່າໆນີ້ລະ ບໍ່ແລ່ນໄປເລື່ອງໃດດອກ. ຮູ້ຈັກເລື່ອງເກົ່າໆບໍ່ດຽວນີ້? ເກົ່າໆນັ້ນແຫຼະ. ເກົ່າສ່ຳໃດ ຂະໜາດຄົນຕາຍແລ້ວ ເຮົາກໍຍັງຄິດເຖິງໄດ້. ບາງທີຄົນທີ່ເຮົາຊັງ ໂອ້ຍ ມັນໜ້າຕາຍແຕ່ດົນນະ ເປັນຕາຊັງ ຕາຊັງເດ້ ພໍ່ໃຫຍ່ອັນນັ້ນ ມາລ້າງຕາສິນນັ້ນນະ ເນາະ ເປັນຕາຊັງຄືຫຍັງ ວ່າເດ້ເນາະ. ນັ້ນແຫຼະ ໃຫ້ທັນຄວາມຄິດ ຜູ້ນັ້ນເປັນ ຜູ້ນັ້ນດີ ຄິດ ຜູ້ນັ້ນດີເດ້ ມັນຄິດຮອດເດ້ ເນຍ ເກີດເບິດເດ້ ເຮົາຢ່າລືມ. ເພິ່ນເອີ້ນວ່າພາວະນາ ແປວ່າ ທຳອາລົມແຫ່ງຄວາມຮູ້ສຶກໃຫ້ເກີດຂຶ້ນ ເພື່ອຊິໃຫ້ເຫັນໂທດຂອງຄວາມຄິດ. ຄວາມຄິດນຶກປຸງແຕ່ງ ກໍ່ເກີດອາລົມຄວາມຮູ້ສຶກພໍໃຈບໍ່ພໍໃຈນີ້ ພົບເກີດ. ຖ້າເຮົາຢູ່ກັບລົມຫາຍໃຈຊົງຊານ ບາດນີ້ ນີ້ທີ່ວິທີທີ່ເຮົາສອນກັນ ແນະກັນຢູ່ດຽວນີ້ ຄືທຳຄວາມຮູ້ສຶກໃຫ້ຕັ້ງໝັ້ນຢູ່ ນະ ຈຸດດຽວ ຈິດດຽວ ຫຼື ຈິດໜຶ່ງ ຄວາມຮູ້ສຶກທີ່ເປັນໜຶ່ງ ຕົງກາງລະຫວ່າງຄິ້ວໜ້າຜາກເຮົາເອງນັ້ນແຫຼະ ຈັກວ່າລະ ຢູ່ກັບສິ່ງນີ້ ແລ້ວເຮົາຈະຄ່ອຍຈັບມັນໄດ້ດອກ. ຖ້າຕົວນີ້ຫາຍ ຄວາມຄິດໄປແລ້ວ ໄປຫາຜູ້ອື່ນ ກັບມາຢູ່ກັບຕົວເອງ ຢູ່ກັບລົມນີ້ ຢູ່ກັບຄວາມຮູ້ສຶກນີ້ແນ່ ຢູ່ ທຳໃຫ້ບ່ອຍ ທຳໃຫ້ມາກ ດຽວກໍຊິນ ດຽວກໍຮູ້. ນີ້ຄືວິທີທີ່ພວກເຮົາຝຶກກັນຢູ່ດຽວນີ້. ກຳມະຖານມີຕັ້ງ 40 ຢ່າງ ເຮົາກໍເອົາຢ່າງດຽວນີ້ແຫຼະ ໂດຍອານາປານະສະຕິ ແລະ ສະຕິປັດຖານສີ່. ຖ້າຜູ້ໃດຈັບຄວາມຄິດໄດ້ແລ້ວ ຮູ້ທັນຄວາມຄິດໄດ້ແລ້ວ ຜູ້ນັ້ນພົ້ນ ຢາກວ່ານີ້ ຫຼືວ່າຈິດໃນຈິດ ລົມຫາຍໃຈຄືກາຍໃນກາຍໜຶ່ງ ເປັນຜູ້ມີຄວາມຮູ້ສຶກຢູ່ກັບລົມຫາຍໃຈ ບໍ່ຕ້ອງຕາມລົມລົງ ເອົາສະເພາະຢູ່ນີ້. ຢາກວ່ານີ້ ຢ່າໄປທຳຄວາມຮູ້ສຶກລົມພອງ ຫຼືລົມຍຸບອີ່ຫຍັງ ມັນຫຼາຍຄວາມຄິດ ມັນເປັນຫ່ວງ ມັນກັງວົນ ຢ້ານວ່າບໍ່ຖືກຫຼັກສູດນະ. ເອົາໝ່ອງນີ້ເລີຍ ນັ້ນແຫຼະ ລົມຫາຍໃຈໃນກາຍໃນກາຍໜຶ່ງ ແລ້ວກໍເວທະນາໃນເວທະນາ ໝາຍເຖິງຄວາມຮູ້ສຶກທີ່ຢູ່ກັບຕົວເອງ. ເວທະນານອກຄືຮູ້ສຶກພໍໃຈກັບໄມ່ພໍໃຈກັບບຸກຄົນອື່ນ ສັດອື່ນ ສິ່ງຂອງອື່ນ. ບາດນີ້ເວທະນາໃນເວທະນາຄືຄວາມຮູ້ສຶກໃນຕົວເອງ. ຈິດໃນຈິດຄືຮູ້ເທົ່າທັນຄວາມຄິດຂອງຕົວເອງນີ້ແຫຼະ ເອີ້ນວ່າສະຕິ. ກຳກັບຄວາມຄິດໄວ້ ໃຫ້ມັນມາຢູ່ນີ້ ຮູ້ສຶກໂຕຢູ່ໝ່ອງດຽວນີ້. ກາຍ ເວທະນາ ຈິດ ທຳ ຄືສິ່ງທັງຫຼາຍທັງປວງ. ນີ້ເອີ້ນວ່າຮູປະທຳທີ່ເຮົາເຫັນຢູ່ນີ້. ຮູປະທຳຄືຄົນ ບຸກຄົນ ສັດ ສິ່ງຂອງ ຫຼືແມ້ກະທັ່ງກິ່ນ ຫຼືກະທັ່ງຫຍັງກໍວ່າໄປ ດິນຟ້າອາກາດ. ນັ້ນແຫຼະ. ສ່ວນຄຳວ່າໃນທຳເດ ທຳຄືສິ່ງທັງຫຼາຍທັງປວງ. ທຳໃນທຳເດ ກໍຄືສັນຍາ ອາລົມ ຄວາມຮູ້ສຶກ ຮູ້ຈັກບໍ່ນີ້? ພໍໃຈ ໄມ່ພໍໃຈ ພໍໃຈ ໄມ່ພໍໃຈ ເກີດຈາກຫຍັງ? ເກີດຈາກຄວາມຄິດ. ເກີດຈາກຄວາມຄິດເຮົານີ້ເອງ. ມັນລືມບໍ່ໄດ້ເປັນເດ້ ຖ້າເຮົາໄດ້ເຄີຍເຮັດສິ່ງໃດໄວ້ເນາະ. ລືມບໍ່ເປັນເດີ. ເກີດຈາກຄວາມຄິດ. ຄວາມຄິດມາຈາກໃສ? ມາຈາກສັນຍາ. ຖ້າເຮົາບໍ່ປຸງແຕ່ງສັນຍາຕໍ່ໄປ ໃນຄວາມຢາກໄດ້ດີມີເປັນ ເຮົາກະກຸມມັນມາລົມ ໝາຍເຖິງເອົາຄວາມຄິດມາຢູ່ກັບລົມບ້າງ ຢູ່ກັບອຸນາໂລມ ຢູ່ກັບຄວາມຮູ້ສຶກໃນກາຍບ້າງ ຮັກສາຢູ່ແຄ່ນີ້ ຫຼືຊົງຢູ່ແຄ່ນີ້ ຈະເລີນຢູ່ແຄ່ນີ້ນະ ເທົ່າຕາຍ ບໍ່ຕ້ອງກັບມາເກີດອີກ. ເພາະວ່າເຮົາບໍ່ໄປຄິດເຖິງຜູ້ອື່ນ ຈິດໄມ່ມີທີ່ຕັ້ງຢູ່. ຖ້າບໍ່ມີທີ່ຕັ້ງຢູ່ກັບບຸກຄົນ ສັດ ສິ່ງຂອງແລ້ວ ຄວາມຄິດນຶກມັນກໍເກີດບໍ່ໄດ້ ມັນບໍ່ປຸງແຕ່ງສັນຍາໃນຄວາມຢາກໃຫ້ເປັນແບບນັ້ນ ຢາກໃຫ້ໄດ້ແບບນີ້ ຕາມສິ່ງທີ່ເຄີຍໄດ້ຍິນໄດ້ຟັງ ໄດ້ຮູ້ໄດ້ເຫັນໄດ້ເປັນມາ. ສັນຍາ ເຫັນບໍ່ຊັ້ນ? ນັ້ນແຫຼະ ເວົ້າພາສາຈັ່ງຊີ້ຈັ່ງເຂົ້າໃຈເດີ. ຖ້າເວົ້າພາສາບາລີ ພວກເຈົ້າບໍ່ເຂົ້າໃຈດອກ. ນີ້ເວົ້າສິ່ງທີ່ພວກເຮົາເປັນນຳກັນ. ເຄີຍມີຄວາມຮູ້ສຶກແບບນີ້ຄືກັນ ຄິດເໝືອນກັນນັ້ນແຫຼະ ບໍ່ຕ່າງກັນດອກ ຄົນມີກິເລດຄືກັນເນາະ. ຈັ່ງຊັ້ນແຫຼະ ຈັ່ງວ່າໃຫ້ທຸກຄົນມາຢູ່ກັບລົມຫາຍໃຈຕົວເອງໃຫ້ດີເຖາະ ເລີກການຂໍໄດ້ແລ້ວ. ແມ່ນໄປມີມາ ແມ່ນໄປໄດ້ມາຕາມນັ້ນ ມັນກໍທຸກຄືເກົ່ານັ້ນແຫຼະ. ນັ້ນແຫຼະ ເລີກການເຊື່ອ ຄວາມເຊື່ອຈາກຜີສາງນາງໄມ້ ເທວະດາ ອິນພົມ ສິ່ງສັກສິດ ພະອິນພະພົມພະເຈົ້າ ບໍ່ມີວ່າຊິມາດົນບັນດານຫຍັງໄດ້. ທຸກສິ່ງທຸກຢ່າງເກີດຂຶ້ນຈາກເຮົາກະທຳເອງ. ເໝືອນກັນແຫຼະກັບເຮົາ ຂໍໃຫ້ຜູ້ອື່ນກິນເຂົ້າແທນເຮົາ ແລ້ວໃຫ້ເຮົາອີ່ມ ໄດ້ບໍ່? ນີ້ຄືຄວາມຈິງ ມັນບໍ່ໄດ້. ຢາກໄດ້ຫຍັງເຮັດເອົາ. ນັ້ນ ຕົນແລເປັນທີ່ເພິ່ງຂອງຕົນ ສັດໂລກເປັນໄປຕາມກຳ. ເຈົ້າເຮັດອີ່ຫຍັງເຈົ້າກໍໄດ້ອັນນັ້ນຕົວະ. ຖ້າຊິປຽບທຽບຊາດນີ້ຊາດໜ້າ ມື້ນີ້ເຮົາເຮັດຫຍັງມາແຕ່ເຊົ້າພຸ້ນ ນີ້ຊາດນີ້ ເຮັດອີ່ຫຍັງມາ ນອນຫຼັບ ນັ້ນຄືຕາຍ ເຂົ້າໃຈບໍ່ນີ້? ຄົນນອນຫຼັບ ປຽບສະເໝືອນຄົນຕາຍນັ້ນແຫຼະ. ນີ້ເຈົ້າເຮັດອີ່ຫຍັງມາໄວ້ນີ້ ເຈົ້າເຮັດແລ້ວຫຼືບໍ່ແລ້ວນີ້ ເຂົ້າໃຈບໍ່ນີ້? ເຈົ້າເຮັດບໍ່ທັນໄດ້ແລ້ວ ເຈົ້າຍັງຫ່ວງ ເຈົ້າຍັງຕ້ອງເຮັດຕໍ່ເນາະ. ສົມມຸດວ່າມື້ອື່ນນີ້ເຮັດຕໍ່ນີ້ ຕື່ນມາມື້ອື່ນເຈົ້າກໍເຮັດຕໍ່ຂອງເກົ່າເຈົ້າມື້ວານນີ້ ປຽບດຸດດັ່ງວ່າເປັນຊາດທີ່ແລ້ວ. ມື້ນີ້ມາເກີດໃໝ່ກໍນຳຕໍ່ຂອງເກົ່າເດ້ ເຮັດອັນເກົ່ານັ້ນແຫຼະ. ເກົ່າຫຍັງ? ຫາຢູ່ຫາກິນໄປ ບໍ່ແມ່ນແນວໃໝ່ ເອົາຜົວເອົາເມຍ ລ້ຽງລູກລ້ຽງຫຼານ ແລ້ວກໍຕາຍໄປ. ຕາຍເລື່ອງໂລກນັ້ນ ຕາຍເລື່ອງໂລກນີ້ ຕາຍໂດຍຖືກເຂົາຍິງ ຖືກເຂົາແທງ ຕາຍໂດຍເມົາເຫຼົ້າ ຕາຍໂດຍມື່ນລົ້ມ ຕາຍໂດຍສູນແຮງຫຼາຍ ກັ້ນໃຈຕາຍ ຕາຍໂດຍຜູກຄໍຕາຍ ສາລະພັດເນາະ. ສະນັ້ນແລ້ວ ລວຍກໍຕາຍ ຈົນກໍຕາຍ ແລ້ວພວກເຈົ້າຢ່າໄປງຶດໜີແມ່ມັນອີ່ຫຍັງກໍເລີຍ ພາສາຈັ່ງຊັ້ນ ພາສາຕາຍເນາະ. ຂ້ອຍຄືຢາກຕາຍ ແຕ່ບໍ່ ຂ້ອຍຄ້ານກິນເຂົ້າ. ຂະໜາດຂ້ອຍບໍ່ໄດ້ຫາໃຫ້ກິນເດ້ນີ້ ມີແຕ່ຜູ້ອື່ນຫາໃຫ້ ຂ້ອຍກໍຍັງຄ້ານແໝ່. ຈັ່ງຊັ້ນຕົວະ ຕາຍແບບຟ້າຜ່າກໍຕາຍແທ້ແໝ່ ຮັ່ງດີຈັ່ງບໍ່ເຈັບເນາະ ບຶບດຽວ. ແຕ່ວ່າພວກເຈົ້າຢ້ານ ຢ້ານເດ້ ວ່າແຕ່ຟ້າຮ້ອງຟ້າດັງປ່ຽງປ້າງມາ ໂອ້ຍ ຫູຫຼູຫາຫຼົບເນາະ. ໂອ້ຍ ຍົກມືໃສ່ຫົວ ສາທຸເດີ ຄຸນພະພຸດ ພະທຳ ພະສົງ ຄຸນພະທຳ ພະສົງ. ພະສົງກໍນອນເສີຍຢູ່ພຸ້ນແຫຼ້ວ ເກີນກໍເກີນ ນັ້ນແຫຼ້ວ ພະພຸດກໍຈັກຢູ່ໃສ ພະທຳກໍຈັກຢູ່ໃສ ເພາະບໍ່ເຂົ້າໃຈຄວາມຈິງຂອງຕົນ. ນັ້ນແຫຼະ ຜູ້ໃດຝຶກຫັດໃນອານາປານະສະຕິ ເປັນວິທີທີ່ງ່າຍພ້ອມເດີ ລັດສັ້ນ ແລະ ທຸກຄົນສາມາດທຳໄດ້ເບິດ ບໍ່ມີພິທີລີຕອງເນາະ ບໍ່ຕ້ອງໃສ່ຊຸດຂາວ ບໍ່ຕ້ອງສະມາທານຫຍັງ ເໝືອນກັນກັບກິເລດ ຄວາມໂມໂຫ ຄວາມຢາກໄດ້ ມັນຄືປຶ້ງຂຶ້ນໂລດ ມັນສູນໃຫ້ຄົນແໝ ມັນໄປສະມາທານຄວາມໂມໂຫກັບໃຜດຽວນີ້ເນາະ. ສິນກໍເໝືອນກັນ ບໍ່ຕ້ອງໄປຂໍກັບໃຜດອກ ເວລາໃດຂະນະໃດທີ່ເຮົາບໍ່ມີຄວາມຄິດໃນການບຽດບຽນທຳລາຍຄົນແລະສັດ ນັ້ນມັນເປັນ ຫິວເຂົ້າແທນກັນໄດ້ບໍ່? ກໍບໍ່. ກິນເຂົ້າອີ່ມແທນກັນໄດ້ບໍ່? ກໍບໍ່. ພວກເຈົ້າທຸກກໍທຸກເພາະວ່າຄວາມຄິດພວກເຈົ້າເລື່ອງນັ້ນເລື່ອງນີ້ ເລື່ອງນີ້ເລື່ອງນັ້ນ ມັນກໍຄິດແທນກັນບໍ່ໄດ້ອີກ ແລ້ວກໍບັງຄັບຄວາມຄິດກັນບໍ່ໄດ້ອີກ. ນັ້ນແຫຼະ ຕົວເອງຕ້ອງເປັນຜູ້ນຳຕົນເອງເດີ. ເຮົາຊິພົ້ນທຸກກໍໄດ້ ເພາະວ່າຄວາມພຽນຂອງເຮົາເອງ ບໍ່ມີຜູ້ໃດເອົາໃຫ້ກັນໄດ້ກໍແລ້ວກັນນະ. ຖ້າເຮັດໄດ້ ພະພຸດທະເຈົ້າກໍເຮັດແລ້ວຕົວະ. ປ້ອງກັນແກ່ ປ້ອງກັນເຈັບ ປ້ອງກັນຕາຍ ມັນປ້ອງກັນໄດ້ ພະພຸດທະເຈົ້າກໍເຮັດແລ້ວ ແມ່ນບໍ່ລະ? ພວກເຈົ້າຊິໄປຫາຖືຫຍັງ ເຄື່ອງລາງຂອງຂັງຂອງເຂີງ ມັນຢູ່ໃສ? ມີແຕ່ຊຸມເທົ່ານັ້ນລະຂັງ ຂັງກໍຂັງໄປຕາຍນັ້ນລະເນາະ.